ເຮົາພົບກັນຊົ່ວຄາວເດີ ຈາກກັນຊົ່ວນິລັນ ບໍ່ຮູ້ວ່າຊິເຫັນກັນອີກບໍ່. ຖ້າເຫັນກັນອີກກະ ກວ່າຊິຮື້ຟື້ນຄວາມຊົງຈຳ ກໍຕ້ອງອາໄສກຳດີທຳຮ່ວມກັນ ຈຶ່ງຈະມາເຫັນກັນອີກ. ບາງຄົນກະສາມາດປະຕິບັດຮູ້ເຫັນໄດ້ ບາງຄົນກະບໍ່ໄດ້. ມັນສະທ້ອນກັບມາທາງນີ້ ບໍ່ຕ້ອງເອັກໂຄດອກ ກູດັງຢູ່ແລ້ວ ໂດຍສະເພາະດ່າຄົນ ຢ່າເອັກໂຄ ບັກຫ່າໃດເອັກໂຄເດີນີ້ ບັກຫ່ານີ້ ຢ່າໃຫ້ມັນສະທ້ອນກັບ. ກຳອັນໃດທີ່ພວກເຮົາເຮັດໄວ້ ບໍ່ວ່າດີບໍ່ວ່າເລວ ລ້ວນແລ້ວແຕ່ເຮົາຕ້ອງໄດ້ຮັບຜົນຂອງມັນ. ແຕ່ວ່າທຸກໆຄົນສາມາດທີ່ຊິໜີອອກຈາກກຳເກົ່າໄດ້ທັງນັ້ນແຫຼະ ໜີອອກຈາກກຳເກົ່າໄດ້ ພຽງແຕ່ວ່າເຮົາບໍ່ໄປຄິດເຖິງມັນ ຢ່າຄິດເຖິງ ດີກໍບໍ່ເອົາດຽວນີ້ ເລວກໍບໍ່ເອົາ. ຈັ່ງວ່າ ວິທີດັບສັນຍາ ຫຼືວ່າຢຸດຄິດກໍມີແລ້ວ ມີແຕ່ເອົາແບບເນື້ອໆ ແໜ້ນໆ ແກ່ນໆ ດູກໆ ໃຫ້ເລີຍເດ້ ແຕ່ລະຄົນນີ້ນະ ບໍ່ໄດ້ໃຫ້ອ້ອມຄ້ອມເດ້. ວິທີຝຶກຫັດ ຢາກໃຫ້ທຸກຄົນນັ້ນພົ້ນອອກຈາກຄວາມເກີດ ຄວາມວຽນວ່າຍຕາຍເກີດ ພົ້ນອອກຈາກທັງຫຼາຍທັງປວງທີ່ວ່າຄຳວ່າທຸກນັ້ນເອງ ຢາກໃຫ້ທຸກຄົນພົ້ນອອກເລີຍເດ້. ບໍ່ໄດ້ໃຫ້ມາສົນໃຈເກີດເປັນນັ້ນເປັນນີ້ ບໍ່ໄດ້ມາຝຶກຫັດປະຕິບັດເພື່ອວ່າຊິໃຫ້ ແມ້ກະທັ່ງພະອະລະຫັນກໍບໍ່ໃຫ້ເປັນພຸ້ນເດ້. ນັ້ນແຫຼະ ຈັ່ງວ່າໃຫ້ມີແຕ່ເອົາເນື້ອໆ ແໜ້ນໆ ແກ່ນໆ ມັນໃຫ້ເລີຍ. ຢາກຮູ້ວ່າ ເຮົາເຫັນຜົນທີ່ເພິ່ນຝຶກຫັດປະຕິບັດມາແລ້ວ ເຮົາກໍຢາກເປັນເໝືອນເພິ່ນເນາະ ຢາກເປັນຄືກັນກັບເພິ່ນ ເຮັດຈັ່ງໃດຊິໄດ້ຄືເພິ່ນນໍ? ສ່ວນມາກກໍຄິດໄປເອົາແຕ່ຍອດມັນເດ້ນີ້ ຖາມຕົ້ນເຫດ ຖາມວິທີທຳທີ່ເພິ່ນເປັນມາສາກ່ອນ. ກວ່າຊິສຳເລັດໄດ້ ມັນບໍ່ແມ່ນຂອງງ່າຍ. ເພິ່ນກໍແລກມາທຸກວິຖີຄວາມທຸກ ທຸກຍາກລຳບາກ ອົດຢາກແບບໃດ ໄປລຳພັງແຕ່ພຽງຜູ້ດຽວ ກວ່າຊິໄດ້ວິທີທີ່ລັດສັ້ນ ແລ້ວກໍງ່າຍ ແລ້ວກໍເໝາະສົມກັບທຸກໆຄົນ. ນັ້ນແຫຼະ ຖາມເພິ່ນເບິ່ງໝ່ອງນີ້ກ່ອນ ໃນ 30 ກວ່າປີນີ້ ກັບພວກເຮົາມາແຄ່ລັດເອົາ 5 ນາທີນີ້ ມັນໄກກັນບໍ່? 30 ກວ່າປີເປັນຈັກຊົ່ວໂມງ? ເປັນຈັກນາທີ ເປັນຈັກວິນາທີ? ແຕ່ວ່າຖ້າພວກເຮົາມາຕັ້ງໃຈເຮັດແຄ່ທີ່ເພິ່ນແນະນຳໃຫ້ 5 ນາທີກໍໄດ້ດອກ. ເຫຼືອຢູ່ແຄ່ວ່າການປະຄອງ ຫຼື ຮັກສາໄວ້ນະ. ແຕ່ວ່າສຽງເອໂຄລົງອີກນີ້ ມັນສະທ້ອນຂຶ້ນມາ ມັນຕີກັບນະ. ອີເບັນໄປແມ ເມື່ອກີ້ນີ້ນະ ເອົາລົງອີກແດ່ ມັນສະທ້ອນກັບ. ບໍ່ຕ້ອງໃຫ້ມັນເອໂຄດອກ ເອົາທຳມະດານີ້ແຫຼະ. ເອົາຂຶ້ນອີກຈັກໜ້ອຍ ສັ່ນໂພດບາດນີ້. ບໍ່ໃຫ້ມັນເອໂຄກໍພໍ. ເອົາລົງອີກຈັກໜ້ອຍ. ເອົາລະ ໂອ້ຍ ສັ່ນໂພດ. ອີກຈັກໜ້ອຍ ຈັກໜ້ອຍ ຂີດໜຶ່ງສັ່ນເອົາ. ພວກນັ້ນບໍ່ຈັກຄວາມພໍດີເດ້ ມັນມັກຍ້ອງຄືຫຍັງນີ້ເດ້. ພວກໝໍລຳ ບັກລົງທຶນລ້ານ ໄດ້ຄືນ 50 ບາດໜຶ່ງ ບໍ່ໄດ້ພໍ 100 ຊ້ຳ. ທີ່ຝຶກຫັດປະຕິບັດໃຫ້ແຕ່ລະຄົນເປັນຂອງທີ່ງ່າຍ ແລ້ວກໍສາມາດທຳໄດ້ທຸກອາຊີບການງານ ໄດ້ທຸກເວລາ ບໍ່ໄດ້ມີພິທີໃດໆທັງສິ້ນ ບໍ່ມີຮູບແບບ ບໍ່ມີຫຍັງທີ່ຕ້ອງມາຕັ້ງທ່າຕັ້ງທາງພ້ອມ. ພຽງແຕ່ວ່າເຮົາມີສະຕິ ຄືຄວາມນຶກຄິດຂອງເຮົາເອງ ກັບເຂົ້າມາຢູ່ພຽງແຄ່ລົມຫາຍໃຈ ແລ້ວກໍຈັບຄວາມຮູ້ສຶກທີ່ມັນເກີດໜິ່ມໜ່ວງໃນກາຍເຮົາເອງ ຄືຈຸດເລີ່ມຕົ້ນແລກກໍຄືຢູ່ໜ້າຜາກເຮົານີ້ໜຶ່ງເດ້. ໝາຍເອົາບໍ່ໃຫ້ທຸກຄົນເກີດເລີຍເດ້ນີ້ ບໍ່ໄດ້ເອົາເດ້ ສ່ຳຊິໄປສະຫວັນຊັ້ນນັ້ນຊັ້ນນີ້ ໄປເກີດເປັນພົມບໍ ໄປເກີດຢູ່ສະຫວັນບໍ ໄປເກີດຢູ່ ຫຼືຊິກັບມາເກີດເປັນເຈົ້າຟ້າມະຫາກະສັດຈັກກະພັດນີ້ ບໍ່ເອົາ. ເກີດເປັນຫຍັງກະຊ່າງ ມັນທຸກທັງນັ້ນ. ລວຍ ປ່ວຍຄືເກົ່າ ຫິວຄືເກົ່າ ຮ້ອນ ໜາວ ປວດຫົວປວດແຂ້ວຄືເກົ່າຫັ້ນແຫຼະ. ອັນໃດຊິເກີດມາລວຍຫຼືບໍ່ລວຍກໍດີ ຕອນນີ້ມັນເກີດແລ້ວ ມັນເລືອກບໍ່ໄດ້ ແຕ່ວ່າສາມາດເລືອກກະທຳໃນປັດຈຸບັນນະຂະນະນີ້ໄດ້ ແລະ ທຸກໆຄົນຖ້າຝຶກຫັດປະຕິບັດຕາມອັນທີ່ແນະໃຫ້ນີ້ ຫຼືອານາປານະສະຕິ ເຮົາກະຕໍ່ຍອດ ຫຼືແຜງແປງອອກມາ ເອົາປະສົບການເຈົ້າຂອງມາພ້ອມ ແຕ່ວ່າຫຼັກການກໍເປັນທີ່ພະພຸດທະເຈົ້າບອກເຮົາໄວ້ແລ້ວ ຄືອານາປານະສະຕິກັບສະຕິປັດຖານສີ່ ເປັນໝ່ອງພົ້ນໄດ້ເລີຍນະ ບໍ່ອ້ອມຄ້ອມ ເອົາສາຍຕົງ ເອົາແບບຕົງໆ ນັ້ນແຫຼະ. ແຕ່ວ່າເປັນຫຍັງຄືພາເຮັດທານໄວ້ ເຮັດທານໄວ້ ຖ້າພວກເຈົ້າບໍ່ເຖິງ ສິ່ງທັງຫຼາຍເຫຼົ່ານີ້ກໍຊິກັບມາຮອງຮັບພວກເຈົ້າຄືນຄືເກົ່າ. ມັນກໍຮັບຄືນ. ຊາດກ່ອນເປັນ ເວົ້ານີ້ເໝືອນສັ້ນໆ ທີ່ຈິງມັນສະສົມມາຫຼາຍແລ້ວເດ້ ແມ່ນບໍ່ລະ? ຖ້າຊິເວົ້າອະສົງໄຂ ພວກເຈົ້າກໍບໍ່ເຂົ້າໃຈດອກ ກໍເລີຍວ່າເອົາສັ້ນໆ. ຊາດກ່ອນທຳກຳໃດໄວ້ ຊາດນີ້ຮັບຜົນກຳນັ້ນ. ຊາດນີ້ທຳກຳໃດໄວ້ ຊາດໜ້າຮັບຜົນກຳນັ້ນ ໄມ່ວ່າດີຫຼືເລວ ຕົວເອງທຳເອງທັງນັ້ນ. ບໍ່ມີຜູ້ໃດເຮັດໃຫ້ ບໍ່ມີຜູ້ໃດດົນບັນດານ ບໍ່ມີສິ່ງສັກສິດດົນບັນດານ ບໍ່ໄດ້ເປັນໄປຕາມພອນທີ່ຜູ້ນັ້ນຜູ້ນີ້ໃຫ້ ບໍ່ໄດ້ເປັນໄປຕາມຄຳສາບແຊ່ງ ທີ່ທຸກຄົນມາສາບແຊ່ງເວລາເຂົາບໍ່ພໍໃຈ ບໍ່ເປັນໄປຕາມນັ້ນ ເປັນໄປຕາມທີ່ຕົວເອງຄິດ ແລະ ກະທຳເອງ. ນັ້ນແຫຼະ ທີ່ເວົ້າມານີ້ໃຫ້ເອົາແກ່ນມັນໂລດພວກເຈົ້າ. ຊາດນີ້ໃຫ້ທຸກຄົນຕັ້ງໄວ້ເປັນຊາດສຸດທ້າຍ ກູຊິບໍ່ກັບມາເກີດອີກໂລດ ແມ່ນບໍ່ລະ? ວິທີບໍ່ໃຫ້ກັບມາເກີດອີກ ກໍຢູ່ໃນລົມຫາຍໃຈເຮົານີ້ໜຶ່ງເດ້ລະ. ນັ້ນແຫຼະ ຈຶ່ງບໍ່ຄ່ອຍເວົ້າເລື່ອງອານິສົງຂອງການໃຫ້ທານແບບນັ້ນແບບນີ້ ບໍ່ຄ່ອຍເວົ້າ. ແຕ່ຂອງເຮັດເອງແທ້ໆ ມັນຊິໄປໃສວະ ແມ່ນບໍ່ລະ? ຫຼືໃນຕຳລັບຕຳລາ ໃນອັນພະໄຕປິດົກເພິ່ນກໍກ່າວໄວ້ແລ້ວເດ້. ຜູ້ໃດທານຂີ້ດິນ ຜູ້ໃດທານຜ້າ ຜູ້ໃດທານຫຍັງກໍ ອາຫານ ຢາຮັກສາໂລກ ຂະໜົມ ທີ່ຢູ່ອາໄສ ເຄື່ອງອຳນວຍຄວາມສະດວກ ຕ່າງໆນານາ ເພາະວ່າເປັນຜົນທານເອົາໄວ້ໃນຊາດກ່ອນທີ່ເຂົາເຮັດໄວ້ແນະ ກໍແບບນັ້ນຢູ່ເດ້ລະ. ອານາປິນຕິກະເສດຖີເປັນຫຍັງຈັ່ງລວຍ? ເພາະວ່າເພິ່ນທານໄວ້ແຕ່ຊາດທີ່ແລ້ວ ມາຊາດນີ້ເພິ່ນກໍຍັງທານອີກຢູ່. ນັ້ນ ມັນກໍຕໍ່ໆ ນາງວິສາຂາ ນາງສຸຊາດາ ນາງມັນລິກາ ນາງອຸດຕະລາ ຈັ່ງຊີ້ ພວກເຮົາກໍພໍຟັງມາພໍແຮງແລ້ວລະ ອີ່ຫຍັງກໍດີເນາະ. ເໝືອນພະພຸດທະເຈົ້າເຮົາ ເອົາອີກແລ້ວ ເລີຍບໍ່ຕໍ່ເນື່ອງ ເອົາສ່ຳເມື່ອກີ້ນີ້ກໍພໍແລ້ວນະ. ຈັກຊິປັບໃຫ້ມັນດີໄປຫຍັງເດ້ຕອນນີ້. ໂອ້ຍ ກູຊິສູນເດ້ບາດນີ້. ຄຳພູນ ມຶງເປັນບ້າ ມຶງເປັນໝໍລຳ ມຶງຟ້ອນເປັນຈັ່ງຊີ້ແຫຼະ ມຶງໄປປັບຫຍັງກະດໍ້ແທ້. ໂອ້ຍ ບັກຫ່າມຶງເອີຍ ກູບໍ່ໄດ້ເອົາມ່ວນ ບໍ່ໄດ້ໝໍລຳຄືມຶງ. ມຶງກໍເອົາໝໍລຳມຶງຫັ້ນນະ ກູຮູ້ນາງອົວ ເມຍມັນ. ພໍແລ້ວເດີ ບໍ່ຕ້ອງປັບອີກ ເອົາສ່ຳນີ້ລະ. ນີ້ຍັງປັບອີກຢູ່ ສັ່ນປັບລະ. ອັນໃດທັງວ່າໃຫ້ທຸກຄົນນັ້ນນະ ຕັ້ງໃຈເຮັດໃນຕົວເອງນັ້ນແຫຼະ. ສິ່ງເຫຼົ່ານີ້ເປັນສິ່ງທີ່ພວກເຮົາກຳນົດເອງ ໃນຕົວເຮົາເອງ. ຄວາມເຊື່ອຫຼືຄວາມຄິດ ບໍ່ມີໃຜບັງຄັບໃຜໄດ້ເດ້. ແຕ່ວ່າແຕ່ເຮົາຄິດພິຈາລະນາໃຄ່ຄວນຈາກປະສົບການຈິງໃນຊີວິດຈິງຂອງເຈົ້າຂອງ ທີ່ສະແດງມາເລື້ອຍໆ ທີ່ພວກເຮົາໄດ້ຍິນໄດ້ຟັງມາເລື້ອຍໆນີ້. ສົມມຸດ ບໍ່ສົມມຸດລະ ເອົາຂອງຈິງໂລດ. ຕັ້ງແຕ່ເຮົາໄປໃຫ້ທານມານີ້ ໄປໃຫ້ທານຕາມວັດຕາມວາຕ່າງໆ ແລະ ຫຼາຍໆທຸກສະຖານທີ່ທີ່ເຄີຍໄປ ມີແຕ່ຂໍເດ້ ແມ່ນບໍ່? ໃສ່ຊອງ 100 ຂໍເປັນພັນໆລ້ານ ຂໍລວຍ ຂໍໃຫ້ລູກໄດ້ເປັນເຈົ້າເປັນນາຍ ມີອາຊີບໝັ້ນຄົງ ຂໍບໍ່ໃຫ້ຕົວເອງເຈັບໄຂ້ໄດ້ປ່ວຍ, ຂໍໃຫ້ເທວະດາຮັກສາ, ຂໍສະຫວັນວິມານ, ຂໍແມ້ກະທັ່ງວ່າໄປເກີດເປັນລູກ ເປັນພໍ່ ເປັນແມ່ ເປັນຫຼານກັນອີກ. ມີແຕ່ຂໍກັບຂໍ, ຂໍໄປອີກ, ເກີດພົບໃດຊາດໃດນະ ມັນບໍ່ໄດ້ຮູ້ເລື່ອງຫຍັງ ແມ່ນບໍ່ລະ? ເກີດພົບໃດຊາດໃດກະຢ່າໃຫ້ທຸກໃຫ້ຍາກເດີ, ຂໍໃຫ້ເກີດມາເປັນຜົວເປັນເມຍ ເປັນພໍ່ເປັນແມ່ ເປັນລູກກັນອີກເດີ. ພຸ້ນນະ ບໍ່ຮູ້ຈັກບໍ່? ພຸດທະເຈົ້າບໍ່ໄດ້ສອນວ່າໃຫ້ໄປເກີດສະຫວັນ, ບໍ່ໄດ້ສອນວ່າໄປເກີດພົມມະໂລກເດ້. ເພິ່ນໃຫ້ໄປຈຸດດຽວ, ແຕ່ວ່າສິ່ງທັງຫຼາຍເຫຼົ່ານັ້ນມັນຕົກຄ້າງຊື່ໆເດ້, ເພາະວ່າມັນບໍ່ເຖິງໃນລະຫວ່າງການປະຕິບັດ, ໃນລະຫວ່າງການເດີນທາງ. ມັນໄປກະທົບກະທັ່ງ, ມັນຄວບຄຸມອາລົມບໍ່ໄດ້, ມັນໂມໂຫ, ມັນເລີຍຂ້າຄົນ ຂ້າຄົນ ຂ້າສັດ, ມັນເລີຍມີຄວາມໂລບ, ມັນເລີຍມີຄວາມໂກດ ຄອບງຳເຈົ້າຂອງເອົາໄວ້, ມັນເລີຍໄປບໍ່ເຖິງໄຫນ. ນັ້ນແຫຼະ ຖ້າເຮົາເອົາປະສົບການຈິງໃນຊີວິດຈິງຂອງພວກເຮົາມາໃຄ່ຄວນ ແລະ ພິຈາລະນາລອງເບິ່ງ ທີ່ຫຼວງພໍ່ອັນນີ້ເວົ້ານີ້ ທຳທານເພີ່ມທຸກ, ທຳບຸນເພີ່ມບາບ, ບໍ່ຮູ້ຈັກລະບາບ. ແລ້ວກໍຄຳວ່າບຸນນີ້ກໍບໍ່ມີຄວາມເຂົ້າໃຈ, ບຸນແປວ່າຫຍັງ, ບຸນໄດ້ຮັບຄວາມຮູ້ສຶກແບບໃດກໍບໍ່ມີໃຜເຂົ້າໃຈ. ບາບແປວ່າຈັ່ງໃດ, ບາບໄດ້ຮັບຄວາມຮູ້ສຶກແບບໃດກໍບໍ່ເຂົ້າໃຈ. ມີແຕ່ວ່າເອົາຜົນຂອງມັນ, ຖ້າຜູ້ໃດເຮັດບໍ່ຖືກໃຈ ຕົກນະລົກ ຕົກນະລົກໂລດ ຈັກແມ່ນຫຍັງເນາະ. ຖ້າຜູ້ໃດເຮັດຖືກໃຈ ໂອ້ຍ ຫຼ້າເອີຍ ໄປສະຫວັນຊັ້ນຟ້ານີ້ ແຄ່ນີ້ໜຶ່ງໄໝ. ນັ້ນແຫຼະ ບຸນຄືຄວາມສະຫງົບເຢັນ ອັນເກີດຈາກການໃຫ້ທານ. ທານແລ້ວຕ້ອງບໍ່ຫວັງຜົນໃນທານ, ບໍ່ມີຈິດຜູກພັນໃນຜົນແຫ່ງທານ, ບໍ່ໄດ້ມຸ່ງການສັງສົມໃນຄວາມຢາກໄດ້, ຢາກໄດ້ນັ້ນ ຢາກໄດ້ນີ້, ຢາກເປັນເທວະດາ, ຢາກເປັນຜູ້ມີລິດມີເດດ, ຢາກເປັນນັ້ນນີ້, ຢາກໄດ້, ຢາກດີ, ຢາກມີ ແລະ ຢາກເປັນ. ຖ້າທຸກຄົນຍອມຮັບວ່າຕົວເອງເຄີຍເຮັດມາແບບນີ້, ຄຳວ່າຍອມຮັບນີ້ ຄືຍອມຮັບເຈົ້າຂອງເອງວ່າເຈົ້າຂອງເຄີຍເຮັດເດ້, ມັນຈຶ່ງຈະບໍ່ຖືກຄວາມເຊື່ອເຂົ້າມາຄອບງຳ, ຄວາມເຊື່ອເຂົ້າມາຫຼອກລວງ, ຄວາມເຊື່ອອັນເກີດຈາກຄົນຜູ້ອື່ນ ເຂົາຊ່າລືມາ ເຂົາເວົ້າມາວ່າ ໂອ້ຍ ອາຈານອົງນັ້ນດີໆເດ້, ເພິ່ນດູດວງແມ່ນໆ, ເພິ່ນບອກຫວຍແມ່ນໆ, ເຮັດຫຍັງຖືກເບິດເດ້ນີ້, ນີ້ຄວາມເຊື່ອ. ແລ້ວຖ້າເຮົາພິຈາລະນາໃນຕົວເອງ ເພາະວ່າຫຍັງເປັນເຫດໃຫ້ເຮົາໄປຫາເຂົາ? ຄວາມໂລບຂອງຕົວເອງ, ຄວາມຢາກໄດ້ອີ່ຫຍັງມາໄດ້ໂດຍງ່າຍ. ຄົນເຮົາມັນມັກງ່າຍ, ທຸກຄົນກໍມັກແນວນັ້ນເບິດນັ້ນແຫຼະ. ຢາກໄດ້ງ່າຍໆ ກູບໍ່ຕ້ອງລົງທຶນລົງແຮງລົງກຳລັງອີ່ຫຍັງມາກ. ໄປລະບັດນີ້ ກໍໄປໃສ່ຊອງໃຫ້ເຂົາ, ເຂົາກໍບອກເຮັດນັ້ນ ເຮັດນຳເຂົາ. ເຮັດນຳເພາະວ່າຫຍັງ? ເຮັດນຳເພາະວ່າຢາກລວຍ. ຄຳວ່າພົ້ນທຸກພົ້ນຍາກຂອງຄົນຊຸມື້ນີ້ ຫຼືສະໄໝໃດກໍຊ່າງເຖາະ ກິເລດຕົວດຽວກັນ ຄືລວຍນັ້ນເອງ. ຄືລວຍ ຄືມີຊັບສົມບັດທຸກຢ່າງ, ໄດ້ຮັບເຄື່ອງອຳນວຍຄວາມສະດວກທຸກຢ່າງ. ແຕ່ວ່າບໍ່ໄດ້ຄິດເຖິງຕົງວ່າເກີດແລ້ວນີ້ ຈະລວຍຫຼືຈົນກໍຊ່າງ ຕ້ອງແກ່ ຕ້ອງເຈັບ ຕ້ອງປ່ວຍ ສຸດທ້າຍກໍຕ້ອງຕາຍ, ພລັດພາກຈາກສິ່ງທີ່ຮັກ, ຕາຍຈາກບຸກຄົນທີ່ເຮົາຮັກ ຫຼືບຸກຄົນທີ່ເຮົາຮັກ ເຮົາເຄົາລົບ ເຮົານັບຖື ຕາຍຈາກເຮົາເອງນັ້ນ. ບໍ່ໄດ້ຄິດພໍ້ຈຸດໝ່ອງນີ້ມັນ. ນັ້ນແຫຼະ ຈັ່ງວ່າໃຫ້ແຕ່ລະຄົນ ແຕ່ລະຄົນພິຈາລະນາເຂົ້າມາ ກູເປັນຈັ່ງຊັ້ນອີ່ຫຼີນັ້ນ ແລ້ວກູກໍຂໍມາຕະຫຼອດໆ ແລ້ວກູໄດ້ຕາມທີ່ກູຂໍບໍ່? ແມ່ນບໍ່ລະ? ຖ້າໄດ້ມັນບໍ່ໄດ້ມີໝ່ອງກອງໄວ້ເດ້ ເພາະວ່າຜູ້ໃດກໍຂໍເປັນເບິດໂລກນີ້. ບໍ່ໄດ້ວ່າແຕ່ຄົນໃນສາສະໜາພຸດ. ທຳມະນີ້ແປວ່າຄວາມຈິງຂອງທຸກຊີວິດສັບພະສັດ ລ້ວນແລ້ວແຕ່ປາດຖະໜາຄວາມສຸກເໝືອນກັນທັງເບິດ. ຄົນປະເທດໃດກໍຊ່າງ ສັດຕົວໃດກໍຕາມເໝືອນກັນ ປາດຖະໜາຄວາມສຸກເບິດນະ. ແຕ່ໃນຄວາມສຸກນັ້ນຂອງຄົນຕັດອອກມາວ່າຢາກໄດ້ ຢາກເປັນເສດຖີ ຢາກມີເຄື່ອງອຳນວຍຄວາມສະດວກຕ່າງໆ ສາລະພັດສາລະເພ ວ່າແຕ່ທານອີ່ຫຍັງເຂົ້າ ສາທຸເດີ ຜູ້ຂ້າພົ້ນທຸກພົ້ນຍາກ ຂໍໃຫ້ຜູ້ຂ້າຖືກແຈັກພອດແດ່ເຖີດ ໃຫ້ໄດ້ໃຊ້ໜີ້ໃຊ້ສິນ ສະເພາະໄດ້ສົ່ງລູກເຕົ້າເຫຼົ່າຫຼານຮຽນ ເປັນໜີ້ ທ.ກ.ສ. ເປັນໜີ້ນັ້ນໜີ້ນີ້ໄປ ສາລະພັດ ແຕ່ຂໍເອົາເນາະ ສາລະພັດ ນີ້ຄືໃຫ້ຍອມຮັບວ່າເຈົ້າຂອງເປັນ. ບໍ່ຂໍແນວໜຶ່ງ ມັນກໍຂໍແນວໜຶ່ງໜ້າ ມັນບໍ່ແມ່ນວ່າແຕ່ຂໍລວຍດອກ ແຕ່ວ່າຂໍລວຍເປັນອັນດັບໜຶ່ງຢູ່ແລ້ວເນາະ. ຂໍພົ້ນທຸກພົ້ນຍາກ ມັນທັງຄວາມໝາຍພົ້ນທຸກພົ້ນຍາກຂອງຄົນມີຄວາມໂລບນີ້ ຄືລວຍ ຄືມີທອງຫຼາຍ ຄືມີເງິນຫຼາຍ ຄືມີທີ່ດິນທີ່ດອນຫຼາຍ ມີຊັບສົມບັດຫຼາຍ ຢາກໃຫ້ຄົນມາເປັນຄົນໃຊ້ ຄົນຢູ່ໃຕ້ອຳນາດຕົນເອງ ນີ້ຄືຄວາມໝາຍຂອງຄົນ. ຈັ່ງຊັ້ນແລ້ວ ຄົນລະແບບກັນເດ້ ຄຳວ່າພົ້ນທຸກພົ້ນຍາກ. ຄວາມໝາຍຂອງພຸດທະເຈົ້າຄືພົ້ນຈາກການເກີດພຸ້ນເດ້ ຄົນລະຢ່າງກັນ. ເອົາໄປພິຈາລະນາເບິ່ງອັນໜຶ່ງເດີ ແຕ່ລະຄົນ ແຕ່ລະຄົນ ເຈົ້າຂອງເປັນບໍ່? ເຈົ້າຂອງເປັນແບບນັ້ນບໍ່? ເຄີຍທຳທານເພີ່ມທຸກບໍ່? ທານແລ້ວຂໍ ເອົາເງິນໃສ່ຊອງເຂົາ ເທົ່າໃດກໍຊ່າງ ຂໍຕະພຶດຕະພື ຖວາຍຜ້າ ຫຼືອັນໃດກໍຊ່າງ ໃນເທດສະການທີ່ວ່າເປັນບຸນ ເປັນບຸນນັ້ນນະ ບໍ່ຮູ້ຈັກແມ້ກະທັ່ງຄຳວ່າບຸນຊະດ້ວຍຊ້ຳໄປ. ນັ້ນແຫຼະ ຖ້າມັນໄດ້ຈິງໆ ມັນບໍ່ມີໝ່ອງກອງໄວ້. ຂອງທີ່ໄດ້ມານັ້ນທັບເຕົາເອງຕາຍເບິດ. ຖ້າມັນໄດ້ຈິງໆ ຄົນຊິບໍ່ທຸກ ມີສະເໝີກັນ ບໍ່ມີຄົນປ່ວຍ ບໍ່ມີຄົນແກ່ເຖົ້າຊະລາ ບໍ່ມີຄົນຕາຍພ້ອມ ແມ່ນບໍ່? ກໍມັນຂໍໄດ້ເດ້ຊັ້ນ ແຕ່ຄວາມເປັນຈິງແລ້ວມັນບໍ່ໄດ້. ນີ້ກໍເອົາມາຄິດເບິ່ງຕົວະ ແລະ ມັນຈຶ່ງຟັງທຳ ຄືຄຳສອນພຸດທະເຈົ້າອັນແທ້ຈິງບໍ່ເຂົ້າໃຈ. ອີກຢ່າງໜຶ່ງກະຂຶ້ນເນື່ອງດ້ວຍກັບວ່າເຮົານັ້ນເຂົ້າຜິດໝ່ອງ ບໍ່ມີຜູ້ໃດກ້າເວົ້າຄວາມຈິງ ມີແຕ່ຖືກຫຼອກລວງ. ເຂົາກໍຫາຕັ້ງແຕ່ຂອງມາຕົວະຂາຍ ກໍເຂົາຢາກລວຍນັ້ນແຫຼະ ແຕ່ພວກເຈົ້າກໍຢາກລວຍອີກຄືກັນ. ມີລຸ້ນພັນລ້ານ ລຸ້ນເໜືອດວງ ເປັນລຸ້ນແນວປ້ອງກັນເຈັບກັນຕາຍ ບໍ່ທຳມະດາເດ້. ລຸ້ນເໜືອດວງ ລຸ້ນໂຊກລາບ ລຸ້ນທັນໃຈ ລຸ້ນນັ້ນລຸ້ນນີ້ ຖືກຫຼອກເບິດເດີ. ນັ້ນແຫຼະ ບັດນີ້ເຮົາລອງຫັນເຂົ້າມາເບິ່ງ ມາເອົາທຳອັນນີ້ໄປປະກອບຄວາມຄິດເຫັນເຈົ້າຂອງ ກັບຄວາມຈິງຂອງຊີວິດຈິງເຈົ້າຂອງເດີ. ແຕ່ກີ້ເຮົາມີແຕ່ຂໍ ຖ້າມັນຂໍໄດ້ ມັນກໍເປັນຄືເພິ່ນວ່າ ບໍ່ມີຄົນເຈັບຄົນປ່ວຍ ບໍ່ມີຜູ້ໃດທຸກ ບໍ່ມີຄົນພິການ ບໍ່ມີຜູ້ໃດຕາຍພ້ອມ ແມ່ນບໍ່ລະ? ຈັ່ງຊັ້ນແຫຼະ ບັດນີ້ ໂອ້ ມັນບໍ່ແມ່ນ. ແຕ່ທຳມະພຸດທະເຈົ້າວ່າ ສິ່ງໃດສິ່ງໜຶ່ງເກີດຂຶ້ນເປັນທຳມະດາ ຄວາມຈິງຂອງສັດໂລກນີ້ ສິ່ງນັ້ນກໍຕ້ອງແຕກດັບເປັນທຳມະດາ. ການພົບຄືການເລີ່ມຈາກ ການເກີດຄືການເລີ່ມຕາຍ. ຄົນເຮົາເກີດປັບມາເລີ່ມຕາຍແລ້ວເດ້. ຄົນເຮົາເຫັນກັນປັບນີ້ ຄືເຮົາເຫັນກັນດຽວນີ້ລະ ມື້ອື່ນກໍສະຫຼາຍແລ້ວນີ້ເນາະ. ເລີ່ມຈາກ ອັນນີ້ຄື ນີ້ຄືສັດຈະທຳ ຄວາມຈິງທີ່ພວກເຮົານັ້ນມອງຂ້າມ ເພາະຄວາມໂລບ ຄວາມຢາກໄດ້ຢາກລວຍບັງຕາ ເລີຍເຮັດໄປທົ່ວທີບ. ມາຫາພະກໍມາຂໍ ພະຄົນກໍຂໍ ພະພຸດທະຮູບກໍຂໍ ເອົາໄປມາຂໍໄປນຳຫຼັກເສົາຮົ້ວ ຂໍໄປນຳຮາວຮົ້ວວັດນັ້ນແຫຼະ ກໍມີ. ຂໍໄປນຳສານຫຼັກບ້ານ ຫໍປູຕາເຈົ້າບົງເຈົ້າບ້ານ ແບບສາລະພັດ ຖ້າຊິວ່າໄປ ຂໍໄປຂໍມາບໍ່ຈັກນະ ຂໍນຳງູນຳງຽວໄປ ຂໍນຳນາກນັ້ນແຫຼະ. ຂໍນຳງູ ຂໍນຳຄຸດ ຂໍນຳນົກ ຫຼາຍສາລະພັດ ຖ້າຊິວ່າໄປ ຂໍນຳຮອດຂີ້ຄາກ ຈັບມັນຫງາຍທ້ອງຂຶ້ນມາ ອອກໆ ເນາະ ຕາສິນ. ພໍພາກັນເບິ່ງເດ້ບາດນີ້ ເພິ່ນ ໂອ້ ມັນບັງຕາຂະໜາດນັ້ນເດ້ ຂໍເລກ ຂໍເລກນຳຮອດຂີ້ຄາກນະ. ຈັ່ງຊັ້ນແລ້ວ ເອົາໄປມາລະກົກກ້ວຍ ກົກຫຍັງກະລູບໄປ ຂາວຈູນພູນ. ກົກໄມ້ກູຢູ່ດີມີສຸກແລ້ວ ຕົ້ນໃດເປັນຕາຂັງໆ ຕົ້ນໂພ ກໍໄປຫາເອົາແປ້ງໄປລູບໄປທາມັນ. ມັນຂິວ ມັນເໝັນ ມັນບໍ່ມັກດອກ. ນັ້ນແຫຼະ ໃຫ້ຄິດເບິ່ງ. ອັນນີ້ເລື່ອງໜຶ່ງ ໃຫ້ພວກເຈົ້ານ້ອມເຂົ້າມາເບິ່ງ ຖ້າມັນຂໍໄດ້ ຖ້າມັນເປັນໄປໄດ້ ຄົນນີ້ບໍ່ເຖົ້າເນາະ ບໍ່ປ່ວຍພ້ອມ ບໍ່ພິການ ແລ້ວກໍບໍ່ມີຜູ້ໃດຕາຍຈາກເຈົ້າຂອງ ມັນຊິຢູ່ເປັນຈັ່ງຊັ້ນເລີຍ. ແລ້ວກໍພວກເຈົ້າກໍເບິ່ງແດ່ ໂລກນີ້ນ້ອຍໆໜຶ່ງເດ້ ມັນຊິຢູ່ຈັ່ງໃດຄົນ ວ່າຄົນພວກລຸ້ນກ່ອນໆ ຂໍມາກ່ອນເຮົາອີກເນາະ ຂໍແລ້ວກໍຕາຍ ຂໍແລ້ວກໍຕາຍ ພວກເຮົາກໍຄືກັນ ຂໍແລ້ວກໍຊິໄປຕາຍຄືກັນນັ້ນແຫຼະ ບໍ່ເຫຼືອໜ້າ. ຄົນຢູ່ໃນນີ້ເກີດມາເທົ່າໃດກໍຕາຍເບິດລະ ຄົນທັງໂລກນີ້ ສັດທັງໂລກນີ້ ເກີດເທົ່າໃດຕາຍເທົ່ານັ້ນ ບໍ່ເຫຼືອ. ນີ້ແຫຼະ ເພິ່ນຈຶ່ງໃຫ້ເຮົາສຶກສາທຳມະໃນອະລິຍະສັດສີ່ ຊິສຶກສາໃຫ້ເຫັນອະນິດຈັງ ຄືທຸກສິ່ງທຸກຢ່າງນີ້ເກີດຂຶ້ນມາແລ້ວນີ້ ລ້ວນແລ້ວແຕ່ມີຄວາມແປປ່ຽນໄປ ເກີດຂຶ້ນແລ້ວກໍແປປ່ຽນໄປສູ່ຄວາມຜຸ ຄວາມພັງ ສູ່ຄວາມແຕກ ສູ່ຄວາມດັບ ສູ່ຄວາມສູນສະຫຼາຍ ເພິ່ນເອີ້ນອະນິດຈັງອະນັດຕາ. ໃຫ້ພວກເຮົາເຂົ້າໃຈຄຳວ່າອະນິດຈັງອະນັດຕາ ນີ້ຄືທຳມະຊາດ ນີ້ຄືທຳມະ. ຄົນເກີດແລ້ວແກ່ເຈັບຕາຍ, ສັດເກີດແລ້ວແກ່ເຈັບຕາຍ, ຕົ້ນໄມ້ເກີດແລ້ວແກ່ເຈັບຕາຍ ເໝືອນກັນ. ພວກເຮົາເປັນທຸກ ເພາະວ່າເຮົາບໍ່ຍອມຮັບ ເຂົ້າໃຈບໍ່ລະ? ເພິ່ນເລີຍອະນິດຈັງ ທຸກຂັງ ອະນັດຕາ. ພວກເຮົາບໍ່ຍອມຮັບສະພາບທີ່ມັນແປປ່ຽນໄປ, ພວກເຮົາຢາກໃຫ້ມັນຄົງຢູ່ຈັ່ງຊັ້ນ. ຄິດເບິ່ງອັນໜຶ່ງເດີ, ຂະໜາດຄົນຮັກກັນຢູ່ແທ້ໆນີ້ ຄິດວ່າຊິຮັກກັນຊົ່ວຟ້າດິນສະຫຼາຍ, ຄິດວ່າຊິຮັກກັນຕະຫຼອດເລີຍນີ້ ກໍຍັງບໍ່ເປັນໄປ. ຈີບກັນໃໝ່ໆ ໂອ້ ມັນຮັກດູດດື່ມຄືຫຍັງນີ້ຕົວະເນາະ. ຢູ່ໄປຢູ່ມາເຫັນບໍ່ ການກະທຳນີ້ໃນລະຫວ່າງທ່າມກາງ ຕອນແລກຮັກກັນ ຄິດຮອດກັນຫຼາຍໆ ຢາກຢູ່ນຳກັນ. ຕອນມາຢູ່ນຳກັນ ເອົາໄປເອົາມານີ້ມັນເລີ່ມຊັງກັນແລ້ວນີ້ ແມ່ນບໍ່ລະ? ເອົາໄປເອົາມາກໍຍັງປາກັນເລີກກັນ. ບາງຄົນກໍປ່ວຍຕາຍກ່ອນກໍມີເນາະ, ບາງຄົນກໍບໍ່ປ່ວຍລະ ໄປຫາກິນເຫຼົ້າເມົາຢາ ກໍເປັນໄປທົ່ວໄປທີບ ນັ້ນ ຈັ່ງຊັ້ນຕົວະ. ບັດນີ້ເອົາໄປເອົາມາຈາກຄວາມຮັກເລີຍກາຍເປັນຄວາມກຽດ ນັ້ນ ແມ່ນບໍ່ລະ? ແຄ່ນີ້ໜຶ່ງກໍພໍອ່ານອອກແລ້ວ ນັ້ນແຫຼະຈຶ່ງວ່າເອີ້ນອະນິດຈັງ ທຸກຂັງ ແລ້ວບັດນີ້ ອະນັດຕາ. ອັນນີ້ຖ້າເຮົາເຂົ້າໃຈຄຳວ່າອະນິດຈັງກັບອະນັດຕາໄດ້ແລ້ວ ຄວາມທຸກເຮົາກໍຊິຄ່ອຍຜ່ອນຄາຍລົງນະ ແລ້ວກໍຮຽນຮູ້ສຶກສາ ເພິ່ນວ່າທຸກ ທຸກຄືຫຍັງ? ທຸກຄືສະພາວະຮ່າງກາຍທີ່ທົນໄດ້ຍາກ ຫິວ ຮ້ອນ ໜາວ ເຄື່ອນທີ່ໄປໄດ້ຍາກ ໝາຍເຖິງແກ່ຊະລາ ຫິວ ຮ້ອນ ໜາວ ເຄື່ອນທີ່ໄດ້ຍາກ ດຽວກໍເຈັບຫົວ ປວດຫົວ ປວດແຂ້ວ ປວດທ້ອງ ປວດທ້ອງ ອັນນັ້ນນີ້ ມີຄວາມຮ້ອນຄວາມໜາວບີບຄັ້ນ. ແມ່ນອີ່ຫຍັງ ຜູ້ໃດເວົ້າກັນ? ເວົ້າກັນຢູ່ໃສນີ້? ເຊົາເວົ້າກັນ ບໍ່ຊັ້ນກໍອອກໄປເວົ້າຢູ່ນອກວັດ. ນັ້ນແຫຼະ ຈັ່ງວ່າໃຫ້ ໂອ້ຍ ມາເທື່ອດຽວໜຶ່ງກໍຊິມາເວົ້າກັນຢູ່ນີ້ໂລດເນາະ ໄປເວົ້າຢູ່ຂ້າງນອກໄປ. ຮະ? ຂ້າງນອກໄດ້ອີກ. ນີ້ແມ່ ນີ້ແມ່ ມັນສະທ້ອນ ນີ້ມັນຄືສະທ້ອນ ເອົາໄປປິດແນ່ນະ. ມັນສາ ມັນກໍໄດ້ ມັນດີເລີຍເນາະ ສຽງມັນດີ ສຽງມັນກໍປານໃດ ມັນຄືຊ້າແທ້. ຊ້າກໍຊິຊ້າຄັກປານນັ້ນດອກ ກູກໍບໍ່ໄດ້ສະໂລໄດ້ສູ. ຈັ່ງວ່າເອົາໄປຄິດພິຈາລະນາເບິ່ງ ຖ້າເຮົາຍອມຮັບ ເກີດແລ້ວຕ້ອງແກ່ ຕ້ອງເຈັບ ຕ້ອງຕາຍ ຖ້າເຮົາຍອມຮັບມັນແລ້ວກໍຫາວິທີອອກ. ທຸກເພາະຫິວ ທຸກເພາະຮ້ອນ ທຸກເພາະໜາວ ທຸກເພາະວ່າປ່ວຍ ແມ່ນບໍ່? ແລ້ວກໍສຸດທ້າຍ ທຸກກວ່ານັ້ນອີກ ທຸກເພາະວ່າຢ້ານຕາຍ ແຕ່ກໍຕ້ອງຕາຍ. ຖ້າເຮົາຝຶກຫັດແລ້ວ ສາເຫດແຫ່ງທຸກຄືຫຍັງບັດນີ້? ທຸກຂັງອະລິຍະສັດຈັງຄືຫຍັງ? ນີ້ແຫຼະ ຄວາມຈິງຂອງສັດທັງຫຼາຍທີ່ເປັນທຸກ ເພາະວ່າຄວາມເກີດແລ້ວຕ້ອງແກ່ ຕ້ອງເຈັບ ຕ້ອງປ່ວຍ ຕ້ອງໄຂ້ ສຸດທ້າຍແລ້ວກໍຕ້ອງຕາຍ. ສາເຫດທຸກຂະສະມຸທະໂຍຄືຫຍັງ? ຄວາມຢາກໂຕດຽວເລີຍ ຄວາມຢາກ ຢາກໄດ້ດັ່ງໃຈ. ບໍ່ມີຜູ້ໃດຢາກປ່ວຍ ແຕ່ກໍຕ້ອງປ່ວຍຕ້ອງແກ່. ບໍ່ມີຜູ້ໃດຢາກຫິວ ແຕ່ກໍຫິວ. ບໍ່ມີຜູ້ໃດຢາກຮ້ອນຢາກໜາວ ແຕ່ກໍຕ້ອງຮ້ອນຕ້ອງໜາວ ເປັນໄປຕາມທຳມະຊາດ. ນັ້ນນະ ຄວາມຢາກ ມີຕັ້ງແຕ່ຢາກແບບນີ້ ແບບສົມຫວັງຢູ່ຕະຫຼອດ ແບບພໍໃຈຢູ່ຕະຫຼອດນະ. ແຕ່ວ່າມັນບໍ່ເປັນໄປ ທຳມະຊາດຂອງມັນ ມັນກໍຕ້ອງເກີດແລ້ວກໍຕ້ອງແກ່ ຕ້ອງເຈັບ ຕ້ອງຕາຍນັ້ນແຫຼະ. ສາເຫດຂອງເຮົາ ເຮົາກໍເລີຍຍຶດ ເພາະວ່າເຮົາບໍ່ຍອມຮັບອະນິດຈັງອະນັດຕາ ເຮົາເລີຍເປັນທຸກ. ຖ້າເຮົາເຂົ້າໃຈອະນິດຈັງ ທຸກຂັງ ອະນັດຕາໄດ້ ນັ້ນແຫຼະ ຖ້າເຮົາເຂົ້າໃຈຕົວນີ້ໄດ້ ເຮົາກໍຫາວິທີຝຶກຫັດປະຕິບັດເອົາຕົວະ. ນິໂຣດ ແປວ່າດັບຄວາມຢາກ ຢຸດຄວາມເຫັນເດ້ ນິໂຣດ ຢາກວ່າ ຢຸດຄວາມຄິດປຸງແຕ່ງສະແຫວງຫາໃນຄວາມຢາກໄດ້ ແລະ ຢາກເປັນ ນີ້ນິໂຣດ. ນິໂຣທະທຳມັນຕິນີ້ ຢຸດຄວາມເຫັນ ວາງຄວາມເຫັນທັງເບິດ. ບາດນີ້ມັນຢຸດບໍ່ໄດ້ ໃນປັດຈຸບັນ ໃນເລີ່ມຕົ້ນແລກ ມັນເຂົ້າໃຈດີແລ້ວ ເກີດແລ້ວຕ້ອງແກ່ ຕ້ອງເຈັບ ຕ້ອງຕາຍ ຍອມຮັບ ຮ່າງກາຍໄມ່ໃຊ່ຂອງເຮົາ ຍອມຮັບ ຫິວຮ້ອນໜາວ ກະຫິວກະຫາຍມັນກິນ ຮ້ອນກະເຮັດໃຫ້ມັນເຢັນ ຫາແນວວິທີ ໜາວກະເຮັດໃຫ້ມັນອຸ່ນ ນະ ເຮົາຍອມຮັບ ພຽງວ່າປະຄອງໄວ້ພຽງແຄ່ຕາຍ. ຄົນເຮົາມັນແຄ່ເກີດມາຫາກິນຊ້ຳຕາຍ ບໍ່ມີອີ່ຫຍັງມາກກວ່ານີ້. ລວຍກະກິນແຄ່ອີ່ມ ລວຍກະປ່ວຍ ລວຍກະເກີດຫາກິນຊ້ຳຕາຍ ຈົນກະເກີດຫາກິນຊ້ຳຕາຍ ກິນກະກິນໄດ້ແຄ່ອີ່ມ ບໍ່ກິນເກີນນັ້ນ. ນັ້ນແຫຼະ ເຮົາເຂົ້າໃຈແລ້ວ ຖ້າເຮົາເຂົ້າໃຈ ເຮົາຍອມຮັບແລ້ວ ກະຫາວິທີ. ເພິ່ນຍັງວ່າ ຖ້າເຮົາມີຄວາມເຫັນຕາມຄວາມເປັນຈິງນີ້ ເພິ່ນຍັງວ່າ ມັກມີອົງແປດ ຫົນທາງແຫ່ງການດັບທຸກ ທຸກອັນເກີດຈາກການເກີດນີ້ເອງ ທຸກອັນເກີດຈາກຄວາມຢາກ ທຸກອັນເກີດຈາກຄວາມເຫັນ ທຸກອັນເກີດຈາກຄວາມຢາກໄດ້ ຢາກດີ ຢາກມີ ຢາກເປັນ. ເພິ່ນຈຶ່ງວ່າ ວິທີມັນ ເຮົາກໍໃຊ້ຄວາມເຫັນສາກ່ອນ ສຳມາທິດຖິ ຄວາມເຫັນຕາມຄວາມເປັນຈິງ ບໍ່ຜິດພ້ຽນຈາກຄວາມຈິງ. ເຫັນວ່າສັດໂລກເປັນໄປຕາມກຳນີ້ກໍເປັນຄວາມຈິງ ເຫັນວ່າເກີດແລ້ວຕ້ອງແກ່ ຕ້ອງເຈັບ ຕ້ອງຕາຍນີ້ກໍຄວາມຈິງ ເຫັນວ່າສັດໂລກເປັນໄປຕາມກຳ ນີ້ກໍເຫັນໄປຕາມຄວາມຈິງ ຄືການກະທຳຂອງຕົນເອງ. ການກະທຳຂອງຕົນເອງທັງເບິດນີ້ລ້ວນແລ້ວ ເຮົາກໍໄດ້ຮັບຜົນຂອງການກະທຳຂອງເຮົາເອງ ບໍ່ມີຜູ້ໃດເສກສັນດົນບັນດານ ແມ່ນບໍ່ລະ? ເຫັນຕາມຄວາມເປັນຈິງ ເກີດເປັນຫຍັງກໍທຸກ ເຫັນຕາມຄວາມເປັນຈິງເລື້ອຍໆ. ແລ້ວວິທີດັບທຸກເພິ່ນກໍສອນເຮົາແລ້ວ ຈັບຫຼັກອານາປານະສະຕິ ລົມຫາຍໃຈເຮົາເອງ ເປັນຜູ້ຄິດເຖິງ ຄິດຮອດ ນ້ອມຄວາມຄິດເຂົ້າມາຢູ່ ຮູ້ສຶກຢູ່ກັບພຽງລົມຫາຍໃຈເຂົ້າອອກ ໂດຍຢ່າໜີອອກຈາກຖານທັງສາມ ກາຍ ເວທະນາ ຈິດ ຈິດ ເວທະນາ ກາຍ ອາໄສລົມເຂົ້າ ອາໄສລົມອອກ ລົມເຂົ້າລົມອອກຢູ່ນີ້ ດຽວມາເກີດຄຳວ່າສະມາທິ ແປວ່າຈິດຕັ້ງໝັ້ນ ນັ້ນແຫຼະ. ເມື່ອຈິດຕັ້ງໝັ້ນ ຕັ້ງຕົງໃດ? ຕັ້ງຕົງກາງໜ້າຜາກນີ້ແຫຼະ. ເອົາຄວາມຮູ້ສຶກໃຫ້ຢູ່ເກີດໃນຄວາມຮູ້ສຶກດຽວ ຮູ້ສຶກໜ່ວງໆຢູ່ກາງໜ້າຜາກ. ຖ້າມັນມີຄວາມຮູ້ສຶກຢູ່ນີ້ ຄວາມຄິດມັນໄປບໍ່ໄດ້ດອກ ເພາະທຸກຄົນມັນກໍທຸກເພາະວ່າຄວາມຄິດ ເຫັນບໍ່? ຄິດຢາກໄດ້ ຢາກດີ ຢາກມີ ແລ້ວເປັນນັ້ນແຫຼະ ຄວາມຄິດນີ້ແຫຼະ. ເຮັດຈັ່ງໃດເຮົາຊິລະງັບດັບຄວາມຄິດໄດ້ ຢຸດຄວາມຄິດໄດ້? ກໍເລີຍຫາວິທີວ່າ ຊານກໍແປວ່າເພັ່ງຢູ່ ເມື່ອເພັ່ງຢູ່ແລ້ວກໍເກີດເປັນສະມາທິ ເມື່ອຈິດຕັ້ງໝັ້ນ ສະມາທິ ຊານ ຊານສະມາທິ ມັນເປັນຊື່ມັນຊື່ໆເດ້ ອັນດຽວກັນເດ້. ສະມາທິພາວະນາ ຫຼື ສະມະຖະພາວະນາ ກໍອັນດຽວກັນນີ້ແຫຼະ. ເຮັດໃດເຮົາຊິທຳຄວາມຮູ້ສຶກດຽວ ຊິຢູ່ຕົງກາງລະຫວ່າງຄິ້ວໄດ້? ຖ້າຄົນເຮົາຖ້າມີຄວາມຮູ້ສຶກຢູ່ໃນຕົນເອງໄດ້ ບັດນີ້ເວົ້າໂດຍຫຼັກມັນ ກາຍມັນເປັນສ່ວນໃຫຍ່. ຖ້າຊິວ່າຄິດເຖິງກາຍເດີ ມັນກໍໃຫຍ່ ມັນຫຼາຍ. ຫົວກໍວ່າກາຍ ຈະມູກກໍວ່າກາຍ ແຂນຂາກໍວ່າກາຍ ທ້ອງກໍວ່າກາຍ. ເພິ່ນເລີຍເອີ້ນວ່າກາຍໃນກາຍ. ເພິ່ນເນັ້ນໃຫ້ເຮົາບາດນີ້ ລົມຫາຍໃຈນັ້ນແຫຼະຄືກາຍໃນກາຍອັນໜຶ່ງ. ເພິ່ນຈຶ່ງໃຫ້ພວກເຮົານີ້ຮູ້ໃນລົມຫາຍໃຈ ຄວາມຮູ້ສຶກຢູ່ກັບລົມເບັນເຂົ້າອອກ. ແລ້ວຫຼວງພໍ່ຕັດສັ້ນມາວ່າ ເອົາສະເພາະລົມເຂົ້າອອກ. ເວລາເຮົາສູດລົມຫາຍໃຈເຂົ້າ ໃຫ້ມັນໄປສຸດແຄ່ວ່າໝ່ອງພໍດີ ສຸດຄິ້ວເຮົານີ້ ເກືອບຊິເຖິງຄິ້ວ ຢູ່ໝ່ອງຫັກພໍດີເລີຍ ຢູ່ໝ່ອງດັງ ບໍ່ແມ່ນດັງຫັກ ເລີຍດັງຫັກຂຶ້ນມາຈັກໜ້ອຍນີ້. ຖ້າເຮົາສູດລົມຫາຍໃຈ ເຮົາຊິມີຄວາມຮູ້ສຶກເຢັນຢູ່ໃນໂພງຈະມູກຕົງນີ້ ຊິມາສຸດຢູ່ເລີຍດັງຫັກຈັກໜ້ອຍ. ຖ້າເຮົາມີຄວາມຄິດລະລຶກ ນຶກເຖິງຄວາມຮູ້ສຶກເຂົ້າອອກແຄ່ນີ້ ອາການປີຕິເກີດ ເກີດຢູ່ຕົງລະຫວ່າງຄິ້ວເຮົາເອງ. ນັ້ນແຫຼະ ຈຶ່ງວ່າຄຳວ່າລົມຫາຍໃຈຄືກາຍໃນກາຍອັນໜຶ່ງ. ບັດນີ້ຄຳວ່າເວທະນາ ເວທະນາມີສາມຢ່າງ ສຸຂະເວທະນາ ທຸກຂະເວທະນາ ແລະ ອຸເບກຂາເວທະນາ. ພໍໃຈນັ້ນຄືສຸຂະເວທະນາ ທຸກຂະເວທະນາຄືບໍ່ພໍໃຈ ອຸເບກຂາເວທະນາຄົນບໍ່ຄ່ອຍມີ ມອງຂ້າມຕົງຈຸດນີ້ເບິດ. ເວທະນານີ້ ເວລາເຮົາຄິດເຖິງຄວາມພໍໃຈ ເວລາເຮົາຄິດເຖິງບຸກຄົນທີ່ຮັກ ແລ້ວກໍມີຄວາມຖືກກັນມາຕະຫຼອດ ບໍ່ຄ່ອຍຂັດໃຈກັນ ເຮົາເລີຍເອີ້ນວ່າສຸຂະເວທະນາ ຫຼື ພໍໃຈ. ບາດນີ້ເວລາເຮົາຄິດເຖິງຄົນທີ່ບໍ່ພໍໃຈກັນ ເປັນທຸກຂະເວທະນາ. ເວທະນານອກ ອອກນອກເບິດນີ້ ໄປພໍໃຈຄົນນັ້ນ ໄປກຽດຄົນນີ້ ນັ້ນ ດຽວກໍຢູ່ຊີ້. ແຕ່ວ່າອຸເບກຂາເວທະນາບໍ່ຮູ້ຈັກ ມັນເປັນຄວາມຮູ້ສຶກຈັ່ງໃດ ອຸເບກຂາເວທະນາ? ນັ້ນແຫຼະ ເພິ່ນວ່າເວທະນາໃນເວທະນາ. ບາດນີ້ເປັນຈັ່ງໃດ? ເພາະອາໄສລົມຫາຍໃຈເຂົ້າອອກ. ຄຳວ່າເວທະນາໃນເວທະນາ ຄືຕົວຈິດຕັ້ງໝັ້ນ ຄືເປັນອຸເບກຂາ ຄືການວາງຈິດເປັນກາງນີ້ເອງ. ທຳຄວາມຮູ້ສຶກຮັບຮູ້ຢູ່ໃນຕົວເອງ ເອີ້ນວ່າກາຍເວທະນາ. ຈິດນີ້ມັນຄລຸມໝູ່ຢູ່ແລ້ວ. ຈິດຄືໂຕຮູ້ ຮູ້ສຶກນີ້ແຫຼະ ຄວາມຮູ້ສຶກຕ່າງໆ ຈິດນີ້ເປັນຜູ້ສັ່ງສົມເບິດທຸກຢ່າງ ເປັນສັນຍາ ເປັນອາລົມ ເປັນຄວາມຮູ້ສຶກ. ສ່ວນມາກເຮົາບໍ່ເອົາຄວາມຮູ້ສຶກໄວ້ໃນຕົນເອງ ເຮົາເອົາຄວາມຮູ້ສຶກໄປຮັກຄົນນັ້ນ ໄປກຽດຄົນນີ້ ພໍໃຈບຸກຄົນສັດສິ່ງຂອງ ໄມ່ພໍໃຈບຸກຄົນສັດສິ່ງຂອງ ອອກນອກເບິດ. ແຕ່ວ່າຖ້າເຮົາຍຶດຫຼັກຮ່າງກາຍເຮົາເປັນຫຼັກ ກາຍເວທະນາຈິດ ຈິດເວທະນາກາຍ ລວມແລ້ວເປັນຄວາມຮູ້ສຶກຕົວ ຮັບຮູ້ໃນຄວາມຮູ້ສຶກຢູ່ຕົງກາງລະຫວ່າງຄິ້ວ ນີ້ຄືເບື້ອງຕົ້ນ. ຖ້າຄົນຝຶກໄປນານແລ້ວ ຄວາມຮູ້ສຶກນິ້ມໆໜ່ວງຕົງກາງລະຫວ່າງຄິ້ວ ກໍເລີ່ມແຜ່ກະຈາຍອອກຕົງກາງລະຫວ່າງໜ້າຜາກ ຫຼືບາງທີມັນກໍເຄື່ອນຂຶ້ນບົນຫົວ ໜຶບໜາບໜາບ ຄືເອົາມືຊາວ ບາງທີກໍຄືບ່ອນໆ ບາງຄົນກໍວ່າບ່ອນໆ ບາງຄົນກໍວ່າໂຕນໆ ບາງຄົນກໍວ່າຄືລົມຫົວກຸດ ລົມຫົວກຸດນ້ອຍໝູນເທິງຫົວ ບາງທີມັນກໍເຢັນວາບເຂົ້າຕົງກາງລະຫວ່າງສະໝອງເດ້. ຖືກທັງໝົດ ອັນນີ້ຖືກຕ້ອງທັງໝົດ. ວ່າບາງຄົນກໍຖາມວ່າໃຫ້ເອົາຢູ່ຈຸດໄຫນ? ເອົາຄວາມຮູ້ສຶກໃນກາຍ ແມ່ນຢູ່ຕົງກາງລະຫວ່າງຄິ້ວ ແມ່ນໜ້າຜາກ ບົນຫົວ ຫຼືກາງສະໝອງ ທຳຄວາມຮູ້ສຶກຢູ່ໃນຄວາມຮູ້ສຶກທີ່ມັນເກີດໃນກາຍນັ້ນເອງ ຢ່າໜີອອກຈາກເຮືອນກາຍ. ເພິ່ນເອີ້ນວ່າວິຫາລະທຳມັງ ເຮົາບອກໃຫ້ ຮຽກວ່າເຮືອນແຫ່ງໃຈ ຫຼືຄວາມຮູ້ສຶກແຫ່ງທີ່ໃຈເຮົາສຳຜັດໄດ້ນັ້ນເອງ. ອາການຂອງອຸເບກຂາເວທະນາ ກໍຄືນິ້ມໆໜ່ວງໆນີ້ເອງ ໜ່ວງໆບົນຫົວກະຊ່າງກາງ ຫຼືລະຫວ່າງທ່າມກາງອົກກະຊ່າງ. ນີ້ແຫຼະຈັ່ງວ່າ ຄຳວ່າຄວາມຮູ້ສຶກຂອງອຸເບກຂານີ້ ຄົນເຮົາບໍ່ຄ່ອຍເຫັນ ບໍ່ເຄີຍພົບ ບໍ່ເຄີຍພໍ້ເນາະ. ຈັ່ງວ່າໃຫ້ຈັບຈຸດ ເຮັດແຄ່ນີ້ແຫຼະ ຢ່າໄປເຮັດຫຼາຍ ເຮັດອັນໃດອັນໜຶ່ງ ເຮັດອັນດຽວ. ສະມາທິແປວ່າຈິດຕັ້ງໝັ້ນ ຕັ້ງຕົງໄຫນ? ຕັ້ງຕົງກາງລະຫວ່າງຄິ້ວນີ້ ຖ້າມັນເກີດຄວາມຮູ້ສຶກຢູ່ນີ້ ຖ້າມັນຂະຫຍາຍອອກຕົງກາງໜ້າຜາກ ກໍຢູ່ຄວາມຮູ້ສຶກຢູ່ນີ້ ຖ້າມັນຂຶ້ນຫົວກໍຢູ່ຫົວ ຖ້າມັນລົງກາງສະໝອງ ຢູ່ກາງສະໝອງ ຖ້າມັນເຄື່ອນມາໜ້າອົກ ກໍຢູ່ໜ້າອົກ. ທຳຄວາມຮູ້ສຶກຢູ່ໃນນີ້ ກາຍເວທະນາຈິດ ຈິດເວທະນາກາຍ ລວມໄຫຼກັນໄປໄຫຼກັນມາຢູ່ແຄ່ນີ້. ມັນຊິໄປໃສ ຄວາມຄິດມັນໄປບໍ່ໄດ້ແໝ. ຖ້າມັນຊິຄິດໄປ ເຮົາກໍດຶງກັບມາລົມຫາຍໃຈກ່ອນ ຢາກວ່າລະ ທີ່ບອກແຕ່ລະຄົນເອົາໄວ້ມາຕະຫຼອດ ເກີດຫຍັງຂຶ້ນກະຊ່າງ ເກີດຫຍັງຂຶ້ນກະຊ່າງ ພວກເຈົ້າຄິດເຖິງລົມຫາຍໃຈໄປກ່ອນ ຕັດຄວາມຄິດອອກໃຫ້ເບິດ. ການທີ່ຢຸດຄວາມຄິດ ເອົາຄວາມຄິດຢຸດຄວາມຄິດບໍ່ໄດ້ເດ້. ມຶງຄືຄິດແນວນີ້ ມຶງເຊົາຄິດແທ້ແມ້ ນັ້ນລະມັນກຳລັງຄິດໜັກກວ່າເກົ່າອີກ ແຖມຊ້ຳບັງຄັບມັນອີກ. ແຕ່ວ່ານີ້ບໍ່ຕ້ອງຄິດຫຍັງ ກັບມາລົມເລີຍ. ຖ້າມັນຍັງມາກ ສູດລົມຫາຍໃຈເຂົ້າເລິກໆ ແຮງໆ ເຂົ້າໄປ ແລ້ວຄ່ອຍຜ່ອນອອກ ສູດເຂົ້າຜ່ອນອອກ ເຮັດໄປເຮັດມາ ດຽວມັນກໍຄ່ອຍຫາຍຈາງຄາຍຈາກການໄປຄິດເຖິງບຸກຄົນສັດສິ່ງຂອງເອງ. ອັນນີ້ເວົ້າເນັ້ນໆໃຫ້ທຸກຄົນເລີຍເດ້ນີ້. ບັດນີ້ຄົນທີ່ເຮັດໄປແລ້ວ ບັດນີ້ທຽບເອົາ ຕອນທີ່ເຮົາໜ່ວງໆຢູ່ໜ້າຜາກ ໜ່ວງໆຢູ່ບົນຫົວນີ້ ກັບຕອນເຮົາຄິດເຖິງຜູ້ອື່ນນັ້ນ ບຸກຄົນສັດສິ່ງຂອງຕ່າງໆນັ້ນນະ ອັນໃດດີກວ່າກັນ? ກໍເອົາມາທຽບຕົວະບາດນີ້ ອັນໃດສະຫງົບ ອັນໃດລົມເຢັນກວ່າກັນ ອັນໃດເປັນບຸນກວ່າກັນ? ນະ ບຸນຄືຄວາມສະຫງົບເຢັນນີ້ແຫຼະ ຄວາມໝາຍ ສາມາດສຳຜັດຮູ້ສຶກໄດ້ໃນກາຍຕົວເອງ. ໂຕຈິດມັນເປັນຊື່ມັນຊື່ໆດອກ ໂຕຈິດນັ້ນນະ ຄຳວ່າຈິດຈັ່ງນັ້ນ ຈິດຈັ່ງນີ້ ເຮົາຍັງແປບໍ່ຖືກຢູ່ ແຕ່ວ່າກໍໃຫ້ຄວາມເຫັນແຕ່ລະຄົນເອົາໄປທຽບໃນຕົວເອງແຫຼະ ແຕ່ຄວາມຮູ້ສຶກໂຕນີ້ໜ່ວງໆຢູ່ນີ້ ນັ້ນແຫຼະ ຈິດກໍຢູ່ນີ້ແຫຼະ ຮັບຮູ້ວ່າຮູ້ສຶກວ່າເຢັນນິ້ມນວນຢູ່ນີ້. ຢາກຮູ້ວ່າຈິດເປັນຈັ່ງໃດ ພໍທຽບໃຫ້ພໍເຂົ້າໃຈ. ທຸກຄົນມີບ້ານ ຄິດເຖິງບ້ານ ເປັນຮູບບ້ານເຈົ້າຂອງທີ່ມັນເປັນສັນຍາຈຳໄວ້ໃນໃຈ ໃນຕາຢູ່ແລ້ວແມ່ນບໍ່? ນັ້ນແຫຼະຈິດ ຕອນນີ້ຈິດໄປຢູ່ບ້ານ. ຜູ້ໃດມີລົດ ຄິດເຖິງລົດ ຈິດໄປຢູ່ລົດ ຈັກບໍ່ລະ? ຜູ້ໃດມີນາ ມີສວນ ສວນມັນ ສວນອ້ອຍ ສວນຢາງ ຄິດເຖິງສວນມັນ ສວນອ້ອຍ ຈິດໄປຢູ່ສວນມັນ ສວນອ້ອຍ ສວນຢາງ. ກັບມາລົມຫາຍໃຈ ຄິດເຖິງລົມຫາຍໃຈ ວືດຂຶ້ນມາ ຈິດມາຢູ່ນີ້ ຈັກບໍ່ລະ? ມັນບໍ່ໄດ້ຄືຄິດເຖິງບ້ານ. ຖ້າຄິດເຖິງບ້ານ ພວກເຈົ້າເປັນຫ່ວງ ປຸງແຕ່ງຕ່າງໆນານາສາລະພັດ. ບາງທີກໍພູມໃຈກັບບ້ານ ບາງທີກໍບ້ານບໍ່ທັນໄດ້ເສັດ ບໍ່ທັນໄດ້ແລ້ວ ບາງທີກໍຢ້ານນັ້ນຢ້ານນີ້ ຢ້ານ ໄຟຊົງໄຟຊັອດ ໄຟໝົ້ງໄຟໄໝ້ ຢ້ານໄປ. ນີ້ມັນປຸງແຕ່ງ. ຄິດເຖິງສວນຢາງກໍເໝືອນກັນ ຢ້ານເຂົາໄປລັກຂີ້ຢາງ. ຄິດເຖິງສວນອ້ອຍກໍຢ້ານເຂົາໄປແອບເຜົາ ຫຼືຢາກເຜົາເອງ ໝູ່ນັ້ນລະເນາະ. ຄິດເຖິງສວນມັນກໍເໝືອນກັນ. ນີ້ ຄວາມຄິດນຶກຊິປຸງແຕ່ງຂຶ້ນ ແຕ່ຖ້າຄິດເຖິງລົມຫາຍໃຈແລ້ວ ປັບ ກັບເຂົ້າມາລົມຫາຍໃຈ ເກີດຄວາມຮູ້ສຶກນິ້ມນວນຢູ່ນີ້ ມີແຕ່ຄວາມສະຫງົບເຢັນ ບໍ່ໄດ້ກັງວົນຫຍັງເດ້ ເພາະຈິດມັນເປັນກາງ ມັນຮັບຮູ້ແຫ່ງຄວາມຮູ້ສຶກທີ່ເປັນກາງ ເປັນອຸເບກຂາ. ນີ້ ຈັ່ງວ່າເນັ້ນຢ້ຳໃຫ້ທຸກຄົນເອົາຫົວໃຈມາໂລດ. ອັນອື່ນໆກໍພາເຮັດຢູ່ ເຫັນບໍ່ລະ? ເຮົາບໍ່ຄ່ອຍສົນໃຈເລື່ອງພິທີອັນນັ້ນອັນນີ້ປານໃດ. ເອົາຊັດເລື່ອງຈິດເລີຍ. ຜູ້ໃດເຂົ້າໃຈຫຼັກຈິດ ເຂົ້າໃຈຫຼັກຄວາມຄິດ ຜູ້ໃດຄວບຄຸມຄວາມຄິດໄດ້ ຜູ້ນັ້ນກະໄດ້ແລ້ວຊຶ່ງຫຼັກທຳ. ບໍ່ຕ້ອງໄປຫາຫຼັກອັນອື່ນອີກ ບໍ່ຕ້ອງໄປຝຶກວິທີໃດອີກກໍໄດ້ດອກ. ເພາະວ່າຝຶກມາເບິດແລ້ວລະ ອັນນີ້ກໍດີ ຝຶກມາເບິດແລ້ວ ກຳມະຖານ 40 ຢ່າງ ເຮັດເປັນເບິດ. ແຕ່ວ່າພວກເຮົານັ້ນ ມັນມີແຕ່ຊິຕາຍໄປເບິດແລ້ວລະ ມັນເຖົ້າແລ້ວ ຊິວ່າຊິມາພໍ້ແນວນີ້ ເອົາໝ່ອງມັນໂລດເປັນຫຍັງເນາະ. ອັນນີ້ເຂົາທົດສອບທົດລອງມາ 30 ກວ່າປີແລ້ວ. ກໍເລີຍຫາວິທີວ່າເຮັດຈັ່ງໃດເຂົາຊິໄດ້ເລັວໆ ເຮັດຈັ່ງໃດເຂົາຊິເອົາຍອດມັນໂລດ. ຂະໜາດມັນຍັງມາຖາມເອົາຜົນມັນຢູ່ເດ້ເນາະ. ມາຖາມເຮົາແຕ່ລະອັນແຕ່ລະຢ່າງ ຖາມເອົາຜົນມັນເລີຍເດ້. ຊື່ວ່າເຂົາຊິສຳເລັດຮູ້ໄດ້ ຖາມເຫດທີ່ເຂົາເຈົ້າເຮັດມາແດ່ ເຂົາເຈົ້າເຮັດສູ້ມາຈັກປີແລ້ວ ດັນດົນມາຈັກປີແລ້ວ. ບັດນີ້ເອົາວິທີທີ່ງ່າຍທີ່ສຸດມາໃຫ້ແລ້ວ ພາກັນເຮັດເອົາຕົວະເນາະ. ນັ້ນແຫຼະ ຈັ່ງວ່າ ສ່ຳສະຫວັນນີ້ບໍ່ເອົາ ຖ້າຜູ້ໃດຊົງຊານເປັນ ຈັ່ງວ່າ ສະຫວັນ ໜຶ່ງ ສອງ ສາມ ສີ່ ຫ້າ ບໍ່ເອົາເລີຍ. ເຮົາເອົາປີຕິເປັນອາຫານໃຈ ເອົາຄວາມເປັນວາງຈິດເປັນອຸເບກຂາ ຢາກວ່ານີ້ ວາງຈິດເປັນອຸເບກຂາ ຮັບຮູ້ໃນຄວາມຮູ້ສຶກນິ້ມນວນໃນຕົນເອງ. ຖ້າຜູ້ໃດສັ່ງສົມເຂົ້າໄປເລື້ອຍໆ ໄປເລື້ອຍ ປັນຍາມັນກໍເກີດໃນຫັ້ນເອງ. ຖ້າເວົ້າເລື່ອງປັນຍາຕິ ນີ້ເດ້ກໍສະແດງໃຫ້ຟັງນັ້ນເດ້. ຍອດຂອງປັນຍານີ້ ຍອດແຫ່ງຄວາມເຫັນທັງເບິດ ແລະ ຍອດແຫ່ງຄວາມຈິງທັງເບິດໃນໂລກນີ້ ອະນິດຈັງ ອະນັດຕາ ຍອດແລ້ວ ບໍ່ມີອີ່ຫຍັງພົ້ນ ເກີດແລ້ວຕ້ອງປ່ຽນແປງ ແລ້ວກະແຕກດັບ. ຖ້າເວົ້າເລື່ອງອູແອ່ງນ້ຳ ຕົ້ນໄມ້ເສື່ອມສູນສະຫຼາຍ. ຖ້າເວົ້າເລື່ອງສັດເກີດ ເກີດແລ້ວຕາຍ ຕອນນີ້ ນັ້ນແຫຼ້ວ ນີ້ຄືຍອດມັນແລ້ວເດ້. ພວກເຈົ້າຊິໜີລີ້ຢູ່ໝ່ອງໃດ? ພວກເຈົ້າຢ້ານຕາຍກໍເລີຍ ແມ່ນບໍ່ລະ? ພວກເຈົ້າຊິໜີໄປໃສຍັງຊິພົ້ນ? ພວກເຈົ້າຊິໄປຫາວິທີໃດມາປ້ອງກັນເອົາ? ນັ້ນແຫຼ້ວ ນັກວິທະຍາສາດມັນກໍບໍ່ສ້າງເຄື່ອງປ້ອງກັນຄວາມແກ່ ຄວາມເຈັບ ແລະ ຄວາມຕາຍໄດ້ເລີຍ ບໍ່ມີ. ສ້າງແຕ່ອາວຸດມາຂ້າຄົນຕາຍເລັວໆຊ້ຳເນາະ ຊຶ່ງພວກເຮົາກໍຢ້ານຊ້ຳບາດນີ້ເນາະ. ມັນຍິງມາໃນແມ່ນິວເຄລຍ ກູຈະແລ່ນເອົາກ່ອນໝູ່ເນາະ. ຂອງຄົນບໍ່ໄດ້ຢ້ານຕາຍເລີຍນະ ມັນຄົນລະຢ່າງກັນ. ນັ້ນແຫຼະ ນັກວິທະຍາສາດມັນກໍບໍ່ໄດ້ສ້າງເຄື່ອງມາປ້ອງກັນຄວາມເຈັບ ຄວາມປວດ ຄວາມປ່ວຍ ແລະ ຄວາມຕາຍ ແລະ ເຄື່ອງປ້ອງກັນການເກີດ ເຮັດບໍ່ໄດ້ ເພາະຄວາມເກີດຕ່າງໆ ເກີດຈາກຄວາມຄິດເຮົາທັງນັ້ນ. ແລ້ວນັກກົດໝາຍກໍບໍ່ໄດ້ອອກກົດໝາຍມາ ຫ້າມແກ່ ຫ້າມເຈັບ ຫ້າມປ່ວຍ ແລະ ຫ້າມຕາຍ ບໍ່ມີ. ຕຳຫຼວດກໍບໍ່ໄດ້ສ້າງມາຈັບຄວາມຕາຍໄວ້ໄດ້ເນາະ. ຈັ່ງຊັ້ນແຫຼ້ວ ທຸກຢ່າງ ບໍ່ມີເຄື່ອງອັນໃດມາປ້ອງກັນໄດ້ເລີຍ. ເຮົາມາເກີດເອງ ການທີ່ບໍ່ມາເກີດ ການທີ່ບໍ່ກັບມາເກີດອີກ ກໍເຈົ້າຂອງນີ້ໄດ້ເຮັດເອງ ແມ່ນບໍ່ລະ? ຄວາມຄິດນີ້ບໍ່ມີຜູ້ໃດບັງຄັບກັນໄດ້ເດີ. ພວກເຮົາຕ້ອງເປັນປະທານຕົນເອງ ໃຈເປັນໃຫຍ່ ໃຈເປັນປະທານ ຈົ່ງເປັນຜູ້ນຳເຈົ້າຂອງເອງ. ເຮົາມາເກີດເອງເດ້ ບໍ່ມີແນວອື່ນ ບໍ່ມີສິ່ງສັກສິດ ບໍ່ມີພະເຈົ້າ ບໍ່ມີອິນພົມທາງໃດມາດົນບັນດານຜູ້ໃດເກີດຜູ້ໃດຕາຍໄດ້. ຕົວເອງເກີດເອງ ເພາະຄວາມຢາກຂອງຕົວເອງ. ນັ້ນແຫຼ້ວ ວິທີການເກີດ ເອົາ ເວົ້າອີກ ເວົ້າແລ້ວເວົ້າອີກ ບ່ອນເກົ່ານີ້ລະເນາະ. ວິທີເກີດຂອງສັດທັງຫຼາຍ ສຳລັບຄົນລ້ຽງລູກລ້ຽງຫຼານ ຄົນລ້ຽງລູກ ຄົນມີລູກ ເປັນຫ່ວງມັນເດ້ ມັນຢູ່ກຸງເທບ ຄິດເປັນຫ່ວງກັງວົນນຳມັນເນາະ. ຈິດມີທີ່ຕັ້ງ ອາໄສບຸກຄົນທີ່ເຮົາຮັກນັ້ນແຫຼະ ໄປຕັ້ງ ໄປຄິດເຖິງ ແລ້ວກໍຄວາມຄິດນັ້ນປຸງແຕ່ງນຶກໄປ ເປັນຫ່ວງມັນເດ້ ຢາກໃຫ້ມັນມາຢູ່ໃກ້ໆເດ້ ຈັ່ງໃດນໍ ຢ້ານເຂົາຕີ ຢ້ານເຂົາຂ້າ ຢ້ານໄປກິນເຫຼົ້າເມົາຢາ ຢ້ານໄປຢ້ານນັ້ນນັ້ນນີ້ ໃນຂະນະອາລົມບໍ່ພໍໃຈເກີດລະ ເຂົ້າໃຈບໍ່ນີ້? ຄວາມຮູ້ສຶກທີ່ເປັນຫ່ວງ ທີ່ກັງວົນເກີດແລ້ວ ພໍດີຫົວໃຈວາຍຕາຍໃນຂະນະນັ້ນປຶບ ແທນທີ່ຈິດຊິໄປໝ່ອງຫັ້ນ ຮູ້ຈັກບໍ່? ແທນທີ່ວ່າຊິໄປຢູ່ນຳເຂົາ ບໍ່ໄດ້ຢູ່ເດ້ ອາລົມຄວາມຮູ້ສຶກໃນຄວາມໄມ່ພໍໃຈຕົວນີ້ ລົງເຂົ້າສູ່ພົບອັນເປັນນິລິຍະຄະຕິພົບທັນທີ ຕົກນະລົກເສີຍເດ້ພວກເຈົ້າເອີຍ. ນີ້ແຫຼະການໄປເກີດໃນນະລົກເປັນແບບນີ້ ການໄປເກີດເປັນເປດ ຢາກໄດ້ຫຼາຍທີ່ທາງໝ່ອງຫັ້ນ ຫຼືເງິນ ຫຼືສ່ວນໃດສ່ວນໜຶ່ງນະ ຄິດໄດ້ ຄິດ ເຮີ້ຍ ເຮັດຈັ່ງໃດກູຊິໄດ້ເນາະ ຖ້າໄດ້ມາແລ້ວກູຊິເຮັດແບບນີ້ ແບບນັ້ນ ແບບນັ້ນ ແບບນີ້ ຄິດໄປແມ່ນບໍ່? ເຮົາມີອາລົມຢາກປັບປຸງ ຢາກປ່ຽນແປງ ຢາກເຮັດຈັ່ງຊັ້ນຈັ່ງຊີ້ງາມ ຈັ່ງຊີ້ດີເດ້ ພໍດີຫົວໃຈວາຍຊັອກຕາຍໃນຂະນະນັ້ນ ນັ້ນແຫຼະວິທີການເກີດຂອງໝູ່ເປດ. ນັ້ນແຫຼະ ການເກີດເປັນແບບນີ້ ອາລົມຢາກ ອາລົມຢາກໄດ້ ອາລົມໂລບ ໄປເປັນເປດ ຈັກວ່າອາລົມນະລົກຄືບໍ່ພໍໃຈນັ້ນເອງ. ທຽບອີກຢ່າງໜຶ່ງ ເວລາເຮົາໄປທະເລາະເບາະແວ້ງຜິດກັນມາ ສຳລັບພວກທີ່ເກີດໃນນະລົກເລີຍ ບໍ່ພໍໃຈ ຜິດກັນມາອາທິດໜຶ່ງແລ້ວກໍບໍ່ແລ້ວ ຄິດໃຄ່ຄວນໄຕ່ຕອງ ກູຊິທຳລາຍມຶງແບບໃດເນາະ. ເວລາໃດກໍຕາມນີ້ ເຮົາຊິໂກດກຽດຄຽດແຄ້ນບຸກຄົນຜູ້ນັ້ນ ຫວັງທຳລາຍເຂົາໃຫ້ເສຍຫາຍຊີວິດ ແລະ ຊັບສິນນີ້ ອາລົມຄວາມຮູ້ສຶກເຮົານີ້ ວືໆຂຶ້ນໃນຕົວເອງ ແລະ ຕົວເອງກໍຮູ້ຕົວເອງນັ້ນແຫຼະ. ພໍດີໃຈຂາດຕອນໄປນະລົກເລີຍ ນີ້ງ່າຍແລ້ວ ອັນນີ້ກໍດີ. ບໍ່ແຄ່ວ່າຜິດກັບຄົນເດ້ ໂມໂຫໃຫ້ໝານີ້ ໄດ້ຄ້ອນແລ່ນໄລ່ຕີໝານີ້ ສູນໃຫ້ມັນ ຕີນໄປເກາະກ່ຽວຫຍ້າ ຫົວລົ້ມຟາດຟືນຕາຍຊ້ຳ ຕົກນະລົກເດ້ນີ້. ນີ້ລະໄປນະລົກໄປແບບນີ້ເດ້. ເປັນໂອປາຕິກະ ໝາຍເຖິງວ່າອຸບັດຂຶ້ນເລີຍທີດຽວ ເກີດແບບນີ້ ເພາະອາລົມເຮົາເອງ ອາໄສຄວາມຄິດ ແລະ ອາໄສເຫດທີ່ໄມ່ພໍໃຈ ບໍ່ພໍໃຈໝາໂຕນັ້ນ ບໍ່ພໍໃຈຄົນຄົນນັ້ນ ຄວາມຄິດນຶກປຸງແຕ່ງໄປ ກໍ່ເກີດອາລົມຄວາມຮູ້ສຶກທີ່ບໍ່ພໍໃຈ ຕາຍໃນຂະນະນັ້ນ ໃຈຂາດປຶບ ຈິດມີທີ່ຕັ້ງ ຕັ້ງກັບໝາໂຕນັ້ນ ຕັ້ງກັບຄົນຜູ້ນັ້ນທີ່ໂມໂຫສາກ່ອນ ຮູ້ຈັກບໍ່? ແລ້ວຄວາມຄິດນຶກປຸງແຕ່ງເກີດຂຶ້ນ ທຳໃຫ້ອາລົມເກີດຂຶ້ນ ເມື່ອອາລົມເກີດຂຶ້ນແລ້ວ ນັ້ນແຫຼະ ໂຕພົບມັນຄືອາລົມຕອນນັ້ນແຫຼະ. ຢ່າເຂົ້າໃຈວ່າຕາຍແລ້ວຈັ່ງຊິໄປເກີດພົບ ມັນເຮັດໄວ້ຕອນທີ່ເຮົາບໍ່ທັນຕາຍ ໂຕເອງເຮັດເອງເດ້. ນີ້ເວົ້າວິຖີມັນເລີຍ ວິຖີສັດທັງຫຼາຍທີ່ເກີດເລີຍເດ້ນີ້. ເວົ້າພາສາທີ່ເຮົາເຂົ້າໃຈງ່າຍພ້ອມ ຄິດນຶກປຸງແຕ່ງໄປ ເອົາສູນໃຫ້ໝາ ແລ່ນໄລ່ຄ້ອນຟາດມັນ ຂາໄປຕຳ ຕອນນ້ອຍໆ ປອກ ລົ້ມຫົວຟາດພື້ນ ຕາຍຊ້ຳ. ນີ້ໂອປາຕິກະ ອຸບັດຂຶ້ນໃນມະຫາເວຈີທັນທີ ນະລົກທັນທີ ເຂົ້າໃຈບໍ່ລະບາດນີ້? ນີ້ແຫຼະວິທີການເກີດຂອງສັດນະລົກເກີດແບບນີ້. ວິທີການເກີດເປັນເປດ ກະອາໄສຄວາມຢາກໄດ້ສິ່ງໃດສິ່ງໜຶ່ງ ຫຼື ຫວງສິ່ງໃດສິ່ງໜຶ່ງ. ເອົາຫວງເຮືອນນີ້ລະໄປ ງ່າຍດີ ທຸກຄົນກໍພໍມີບ້ານມີເຮືອນຢູ່ ຫວງເຮືອນ ໄດ້ລູກໃພ້ລູກເຂີຍຫຼ້າເນາະ ແຕ່ວ່າຊັງມັນ ມັນເວົ້າບໍ່ຟັງຄວາມເນາະ ກູບໍ່ຢາກໃຫ້ມັນ ເຮືອນກູ ນີ້ ເລີຍອາໄສຄົນສອງຄົນ ຊັງລູກໃພ້ ຫຼື ຊັງລູກເຂີຍກໍຊ່າງ ເອີຍ ກູບໍ່ຢາກໃຫ້ມັນນາ ເຮັດຈັ່ງໃດນໍ ຄິດ ບ້ານກູ ເຮືອນກູ ຫວງໄວ້ແພງໄວ້ ກູຫວງໄວ້ຖ້າໃຫ້ອີນັ້ນກໍຕາມ ແມ່ນບໍ່ລະ? ກູຊັງມັນ ກູຢາກໃຫ້ມັນໜີ ກູຢາກໃຫ້ມັນປາກັນ ນີ້ທັງໂມໂຫໄປພ້ອມ ທັງໂລບ ບໍ່ຢາກແບ່ງໄຮ່ແບ່ງນາໃຫ້ເຂົາ ບໍ່ຢາກແບ່ງເຮືອນໃຫ້ເຂົາພ້ອມ ນີ້ ອັນໃດກໍຂອງກູ ອັນໃດກໍຂອງກູ ແມ່ນບໍ່ລະ? ພໍດີນອນຫຼັບເຊືອກຕາຍໃນອາລົມນັ້ນຊະເນາະ ໄປເປັນເປດເລີຍເດ້. ນີ້ກໍໂອປາຕິກະ ອຸບັດຂຶ້ນເປັນເປດເລີຍ ອຸບັດຂຶ້ນເປັນສັດນະລົກເລີຍ ເຫັນບໍ່ນີ້? ເປດເລີຍເດ້ ສັດນະລົກເລີຍເດ້. ວິທີການເກີດຂອງສັດເດຍລະສານເປັນຈັ່ງໃດ? ພວກເຈົ້າລ່ຳລວຍ ກຳລັງອວດອ້າງຊັບສົມບັດເງິນທອງ ລົດລາມ້າຂີ່ເຈົ້າຂອງເອງ ອວດ ຈັກວ່າຢາກອ້າງເຂົາ ກູຊື້ທີ່ໄດ້ຖືກໆ ຫັ້ນນະ ຈັ່ງຊັ້ນຈັ່ງຊີ້ ປູກນັ້ນປູກນີ້ ອີຫຍັງກໍງາມເບິດຂອງກູນັ້ນນະ ຂອງສູນີ້ໄປສ້າງຊັ້ນຊີ້ ໄປເບິ່ງມາ ຂອງນາກູເດີ ໄປເບິ່ງສວນກູເດີ ອ້າງ ຈັກວ່າລະ ເນຍ ໄປນອນຫຼັບຕາຍໃນອາລົມຄ້າງພຸ້ນ ດຽວຈິດມີທີ່ຕັ້ງ ຕັ້ງໃສ. ຄົນເຮົາຊິອວດອັນໃດອັນໜຶ່ງ ກໍຕ້ອງມີພາບຈຳ ແມ່ນບໍ່? ພາບຈຳນາເຈົ້າຂອງ ສວນເຈົ້າຂອງ ຫຼືລົດເຈົ້າຂອງທີ່ຢາກອວດນັ້ນ ນັ້ນແຫຼະ ພາບຈຳເດ້. ນະຄັບ ຕອນທີ່ບັນຍາຍໄປ ບັນຍາຍໄປ ຢາກອ້າງເຂົາ ຢາກໃຫ້ເຂົາເຫັນນຳ ເຈົ້າຂອງໄດ້ເປັນຜູ້ເຫັນເອງ ແມ່ນບໍ່? ເຈົ້າຂອງໄດ້ເຫັນເອງ ບາງຫັ້ນບາງນີ້ ພະຍາຍາມຊິອະທິບາຍວ່າ ອັນເປັນໃດຕົ້ນບັກມ່ວງກູດົກດົກ ເຈົ້າຂອງໄດ້ເຫັນເອງ. ຫັ້ນແລ້ວ ບາດນີ້ກໍຮູ້ສຶກອີ່ມເອີບພໍໃຈວ່າໄດ້ອ້າງເຂົາອວດເຂົາ ມານອນຫຼັບເຊືອກຕາຍຊ້ຳ. ສັດເດຍລະສານ ຮູ້ຈັກບໍ່? ເຈົ້າຂອງໄດ້ເຫັນເອງ ປຸງເອງ ຄິດເອງ ແມ່ນບໍ່? ຄິດອອກບໍ່ດຽວນີ້? ຄິດອອກບໍ່ ພະຍາຄອນ? ຄິດອອກບໍ່ລະ? ນີ້ແຫຼະຄືຄວາມຈິງທີ່ເຈົ້າຂອງພວກເຮົາມອງຂ້າມເບິດເນາະ. ນີ້ຄືຄວາມຈິງທີ່ທຸກຄົນປະສົບພົບເຫດຢູ່. ຄືກະບອກແລ້ວຕົວະ ທຸກຄົນມີເຮືອນມີບ້ານເບິດທຸກຄົນເດ້. ຄິດເຖິງດຽວນີ້ກໍເປັນເຫັນດຽວນີ້ເດ້ລະ. ມັນຢູ່ໃສ? ມັນຢູ່ໃນສັນຍາ ອາລົມ ຄວາມຮູ້ສຶກ ຄືຄວາມຈຳນັ້ນເອງ ແມ່ນບໍ່ລະ? ທີ່ຕາເຮົາມັນຈຳໄດ້ໂພດ. ນັ້ນແຫຼະ ຄວາມຈຳທາງຫູ ທາງຕາ ທາງຈະມູກ ທາງລີ້ນ ທາງກາຍ ລວມແລ້ວເອີ້ນວ່າໃຈ. ເຂົ້າໃຈບໍ່ນີ້? ລວມແລ້ວ ໃຈເປັນສັບພະສິ່ງ ລວມເບິດທຸກສິ່ງທຸກຢ່າງຢູ່ໃນນີ້. ໃຈກໍຕາມ ຈິດກໍຕາມ ມັນຊິຊື່ວ່າໃດກໍຊ່າງ ອັນທີ່ເວົ້າມານີ້ຖືກຂອງພວກເຈົ້າເບິດນັ້ນແຫຼະ. ຄິດເຖິງເຮືອນດູ ກໍເຫັນປັບໂລດເນາະ. ນັ້ນແຫຼະລະ ຄິດເຖິງສຽງ ເອົາສຽງສວດມົນດູ ຜູ້ຄົນສວດມົນກໍຈຳໄດ້ໂລດແລ້ວ ທຳນອງນັ້ນທຳນອງນີ້. ນຶກເຖິງເພງທີ່ມັກດູ ກໍຈຳໄດ້ໂລດແລ້ວເນາະ. ນຶກເຖິງກິ່ນດອກມະລິດູ ຜູ້ໃດເຄີຍດົມມັນກໍຮູ້ຈັກຫັ້ນຕົວະ ແມ່ນບໍ່ລະ? ຖ້າຄິດເຖິງມະລິຈັ່ງຊີ້ ຕ້ອງໄດ້ຖາມບັກຕົ້ນ ມັນດົມກັນມາຕະຫຼອດເນາະ. ມັນບໍ່ໄດ້ຫອມຄືດອກໄມ້ເດ້ ມັນຊິເປັນຄາວໆເນາະ ຕາສິນ. ເຈົ້າບໍ່ໄດ້ດົມດອກມະລິນັ້ນ ເຈົ້າຕ້ອງດົມຮິບໂປ ຈັ່ງຊັ້ນແຫຼ້ວ. ນັ້ນແຫຼະ ຕາມີໜ້າທີ່ຈຳ ຫູກໍຈຳ ນັ້ນ. ບັດນີ້ເອົາມາລວບລວມວ່າເຮັດຈັ່ງໃດເຮົາຊິດັບສັນຍາໄດ້ ຄືການບໍ່ຄິດນຶກປຸງແຕ່ງສະແຫວງຫາ ໃນຄວາມຢາກໃຫ້ໄດ້ຢ່າງຊັ້ນ ຢາກໃຫ້ເປັນແບບນີ້ ຕາມສິ່ງທີ່ຕົວເອງມີຄວາມຄິດເຫັນວ່າຢາກໃຫ້ເປັນ ຢາກໄດ້ ຢາກດີ ຢາກມີ ຢາກເປັນນັ້ນເອງ. ເພິ່ນຈຶ່ງມີວິທີດັບສັນຍາ ສັນຍາເວທະຍິຕະນິໂຣດນີ້. ເຮົາກໍຕ້ອງຫາວິທີກຸສະໂລບາຍ ຫຼອກລວງຄວາມຄິດເຮົາເອງໄດ້ຄືກັນ. ຄວາມຄິດມັນຫຼອກເຮົາມານານແລ້ວເນາະ. ບາດເຮົາຫຼອກຄວາມຄິດມັນ ໂດຍການມີສະຕິນີ້ເອງ ອາໄສທຳມະ ອາໄສປັນຍາຂອງພະພຸດທະເຈົ້າ ທີ່ເພິ່ນສັ່ງສອນພວກເຮົາ ເຮົາເຮັດຕາມເພິ່ນ. ຄິດເຖິງລົມຫາຍໃຈເຂົ້າອອກ ຄິດເຖິງດູເຂົ້າ ດູເຂົ້າ. ລົມມັນບໍ່ມີຮູບຮ່າງເດ້ເນາະ ມັນມີແຕ່ແຄ່ຄວາມຮູ້ສຶກເຢັນເຂົ້າເຢັນອອກນັ້ນເດ້. ຜູ້ໃດວາດລົມໄດ້ເອົາ ມັນເປັນໂຕໃດເອົາ ບໍ່ມີເນາະ. ອາກາດນີ້ຜູ້ໃດວາດໄດ້ເອົານີ້ ນີ້ອາກາດວ່າງໆຢູ່ເດ້ນີ້. ມີແຕ່ມອງຂ້າມໄປຫາເສົາໄມ້ ຫາໄຟ ຫາສັງກະສີຫຼັງຄາຫັ້ນຕົວະເນາະ ແຕ່ອາກາດມັນວ່າງ. ນັ້ນແຫຼະ ເພິ່ນຈຶ່ງມີກຸສະໂລບາຍໃຫ້ພວກເຮົາທຳຄວາມຮູ້ສຶກຢູ່ ລົມຫາຍໃຈເຂົ້າ ລົມຫາຍໃຈອອກ. ລົມບໍ່ມີຮູບຮ່າງ ບໍ່ມີຕົວຕົນ ມັນປຸງແຕ່ງໄປບໍ່ໄດ້ເດ້. ຕໍ່ມາ ຖ້າຈິດເຮົານິ່ງເຂົ້າ ນິ່ງເຂົ້າ ເກີດເປັນສະມາທິຈິດຕັ້ງໝັ້ນ ອາການປີຕິກໍເກີດ. ປີຕິມັນຄືເກີດໄດ້ ເພາະວ່າມັນປັດສັດທິ ມັນຄວາມສະຫງົບ ມັນຜ່ອນ ມັນຄາຍ ຜ່ອນຄາຍຈາກຄວາມຫ່ວງບ້ານ ຫ່ວງຄົນ ຫ່ວງບ້ານ ຄົນ ລົດ ສິ່ງຂອງນັ້ນນີ້ ມັນຜ່ອນຄາຍອອກ ມັນອີ່ມເອີບ ມັນເປັນບຸນ ມັນເລີຍເກີດອາການປີຕິອອກມາທາງກາຍ ສະແດງຄວາມຮູ້ສຶກອອກມາທາງກາຍ ເພິ່ນເລີຍເອີ້ນປີຕິ. ຄົນຝຶກໄປແລ້ວຊິຮູ້ຈັກປີຕິມີຫ້າ ຂຸດຕະກາຍປີຕິ ບາງທີກໍຂົນລຸກຂົນພອງສະຫຍອງກ້າວ. ຂົນລຸກຂົນພອງສະຫຍອງກ້າວນີ້ ລຸກດ້ວຍຄວາມອີ່ມເອີບ ບໍ່ແມ່ນລຸກດ້ວຍຄວາມຫວາດກົວເດ້. ຄຳວ່າລຸກດ້ວຍຄວາມຫວາດກົວ ເພາະວ່າເຮົາຍ່າງໄປໃນປ່າໝ່ອງໃດໝ່ອງໜຶ່ງ ໄປຖືກໝ່ອງເຂົາວ່າໝ່ອງຫັ້ນມີຜີເດ້ ບໍ່ທັນໄດ້ເຫັນຜີຊ້ຳ ຂົນລຸກຍາບພຸ້ນ ລຸກແບບຫວາດຫວັ່ນຄັນຄາມ ອັນນັ້ນບໍ່ແມ່ນປີຕິ ຮູ້ຈັກບໍ່? ອັນນັ້ນມັນຢ້ານ ມັນຢ້ານຄວາມຄິດເຈົ້າຂອງ ແຕ່ອັນນີ້ມັນລະງັບຄວາມຄິດເຈົ້າຂອງເດ້ ຮູ້ຈັກບໍ່ນີ້? ມັນວູບເຂົ້າມານີ້ ລົມຫາຍໃຈເຮົານີ້ ນີ້ ຂຸດຕະກາປີຕິ ຂົນພອງສະຫຍອງກ້າວ. ຖ້າຄົນຝຶກສະມາທິ ຄົນພາວະນາໄປແລ້ວ ບໍ່ຕ້ອງສົງໄສ ອໍ ອັນນີ້ຄືປີຕິ. ຂະນິກາປີຕິ ເກີດຄວາມອີ່ມອົກອີ່ມໃຈ ຈຸກອົກເຂົ້າມາ ແໜ້ນເຂົ້າມາ ແຕ່ວ່າອີ່ມເອີບອີ່ມໃຈ ປຶ້ມໃຈ ພູມໃຈ ແລ້ວນ້ຳຕາໄຫຼ ນີ້ຂະນິກາປີຕິ. ບໍ່ຕ້ອງສົງໄສວ່າມັນຄືຫຍັງ ຮ້າຍຫຼືດີ ຜີຫຼືຄົນ ບໍ່ຕ້ອງໄປນຳມັນເຂົ້າມາ ຜິດຫຼືຖືກ ຮ້າຍຫຼືດີ ຜີຫຼືຄົນ ບໍ່ຕ້ອງໃຫ້ຄວາມຄ່າ ໃຫ້ຄວາມເຫັນກັບມັນ. ນີ້ບອກແລ້ວ ບອກວ່າມັນຊື່ ຄວາມຮູ້ສຶກນີ້ຊື່ວ່າຈັ່ງຊີ້ ນີ້ກໍບອກແລ້ວເດີ. ບາດນີ້ຜະລະນາປີຕິນະ ເວລາເຮົາລົມຫາຍໃຈ ຫຼືມີອຸນາລົມໄປພ້ອມ ມັນຊິໂຍກເດ້ບາດນີ້ ໂຍກໜ້າໂຍກຫຼັງ ຊ້າໆ ນິ່ມໆ ເໝືອນດັ່ງວ່ານັ່ງຢູ່ໃນອ່າງນ້ຳ. ຖ້າໃຊ້ຄວາມຮູ້ສຶກຢຸດນີ້ປຶບ ມັນກໍຊິຊ້າຍຂວາ ນີ້ຮຽກວ່າຜະລະນາປີຕິ. ຊື່ມັນ ບອກຊື່ມັນແລ້ວ. ໂອກັນຕິກາປີຕິ ມີ ເມື່ອຈິດຕັ້ງໝັ້ນດີແລ້ວ ເປັນສະມາທິດີແລ້ວ ກໍຈະມີອາການເໝືອນກັບວ່າເຫັນແສງຕ່າງໆທີ່ເກີດຂຶ້ນ. ໃນໜັງສືເພິ່ນວ່າ ເປັນດຸດດັ່ງວ່າສາຍຟ້າແລບ ແຕ່ວ່າໃນປະສົບການແຕ່ລະຄົນທີ່ເປັນມາ ມັນບໍ່ແມ່ນແຄ່ນັ້ນ. ນັ້ນເພິ່ນໃຫ້ນັຍຍະຊື່ໆ. ເປັນແສງເໝືອນ ບາງທີກໍເປັນແສງອັນອອກໜ້າຜາກເຮົານີ້ ເປັນຄືກັ້ນໂກບໄວ້ນີ້ນະ ເປັນແສງແພັບໄປສັ້ນໆໜຶ່ງດອກ ຄາຄືກໍມີ. ບາງທີກໍເປັນແສງທີ່ເກີດຈາກໃນລົມຫາຍໃຈກໍມີ ຂາວນວນ ຂາວນວນ ເຫຼືອງ ຫຍັງກໍວ່າໄປ ແລ້ວແຕ່ມັນຊິເປັນ ນັ້ນແຫຼະ ຫຼືວາບຂຶ້ນບັກໃຫຍ່ເລີຍກໍມີ ຫຼືເຫັນນິມິດປາກົດຕ່າງໆກໍຊ່າງ ຢູ່ໃນໝວດຂອງຄຳວ່າໂອກັນຕິກາປີຕິທັງເບິດເດີ. ນີ້ຄືຊື່ມັນທີ່ບອກຕ່າງໆທີ່ພວກເຈົ້າຮູ້ເຫັນເປັນໄປ. ບາດນີ້ອຸພົງຄາປີຕິ ດຸດດັ່ງວ່າກາຍລອຍຂຶ້ນນະ ເປັນດຸດດັ່ງວ່າກາຍນີ້ລອຍ ຫຼືຍືດທະລຸໄປຊື່ໆນີ້ນະ ຫຼືບາງທີກະເປັນດຸດດັ່ງວ່າກາຍອ້ວນຂຶ້ນ ພອງຂຶ້ນ ຄືລູກໂປ່ງຄ່ອຍໃຫຍ່ຂຶ້ນ ໃຫຍ່ຂຶ້ນ. ບອກຊື່ປີຕິ ພວກເຈົ້າໃຫ້ຫາຍສົງໄສ. ຫາຍສົງໄສຊະ. ບາດນີ້ ວິທີນີ້ກໍຄືວ່າ ພວກເຮົານີ້ເຮັດສະມາທິແບບລືມຕາ ບໍ່ໃຫ້ຫຼັບຕານະ. ວິທີທີ່ສ້າງໃຫ້ມັນເກີດຂຶ້ນ ທຸກຄົນທີ່ເປັນແລ້ວກໍຄືຊິລຳຄານການຟັງຢູ່ ແຕ່ຄົນບໍ່ທັນເປັນກໍຢາກຮູ້ຢູ່ເນາະ. ທີ່ວ່າເຫຼືອບຕາດູປາຍຈະມູກ ສັງເກດແຄ່ມີຄວາມຮູ້ສຶກກັບລົມຫາຍໃຈເຂົ້າອອກ ເຫຼືອບເດ້ ບໍ່ແມ່ນຫຼັບນະ. ແລ້ວມັນ ຖ້າເຮົາບໍ່ຄິດເລື່ອງໃດເລີຍນີ້ 2-3 ນາທີເທົ່ານັ້ນ ນຶບໆໆຂຶ້ນຕົງກາງຄິ້ວເຮົາໂລດນະ ມັນຊິມີຄວາມຮູ້ສຶກນີ້ນ້ອງ ໃຫ້ຈັບຈຸດນີ້ເລີຍບາດນີ້. ນີ້ຮຽກວ່າປະຖະມະຊານ. ນຶກເຖິງລົມຫາຍໃຈ ວິຕົກໝາຍເຖິງຮູ້ລົມ ນຶກເຖິງລົມຫາຍໃຈເຂົ້າແລະອອກ ນີ້ວິຕົກ ປະຄອງເອົາໄວ້ ໄມ່ໄປຄິດເຖິງສິ່ງອື່ນ ປີຕິເກີດ. ແຕ່ວ່າເຮົາເອົາປີຕິມາເກີດຕົງນີ້ ວ່າເຮົາເຮັດສະມາທິແບບມືນຕາ ເຮົາບໍ່ເຮັດແບບຫຼັບຕາ. ທຳໃຫ້ບ່ອຍ ທຳໃຫ້ມາກ ດຽວກໍຊິນ. ເມື່ອຊິນແລ້ວ ອັນຕົວນີ້ຂຶ້ນເອົາເອງເດີ ບໍ່ແມ່ນເຮົາໄປກຳນົດໃຫ້ຂຶ້ນ ບໍ່ແມ່ນຄິດໃຫ້ຂຶ້ນເດ້. ແຄ່ມີສະຕິ ຫຼື ນຶກເຖິງລົມເຂົ້າ ແລະ ລົມອອກ ຕົວກາງຄິ້ວນີ້ຊິຂຶ້ນເອົາເອງ. ເມື່ອມັນຂຶ້ນເອົາເອງແລ້ວ ທຳໃຫ້ບ່ອຍ ທຳໃຫ້ມາກນີ້ ໃນຂັ້ນຕົ້ນນີ້ໃຫ້ມັນຊິນສາກ່ອນ. ນັ່ງທ່າໃດກໍໄດ້ ບໍ່ໃຫ້ຫຼັບຕາ. ຢືນແບບໃດກໍໄດ້ ຢືນ ເດີນ ນັ່ງ ນອນ ຈົນເກີດຄວາມຊິນໄປຊ້າໆ ແຕ່ວ່າໝັ້ນຄົງ. ຕໍ່ມາຊານທີສອງຊິເປັນເອງ ເພາະວ່າເຮົາບໍ່ຄິດ ປີຕິສຸກເອກະຄະຕາເລີຍ. ບາງທີມັນໜ່ວງໆຂຶ້ນເລີຍ. ຄົນທີ່ພໍນັ້ນໄດ້ ຄົນທີ່ຂຶ້ນຂັບລົດປັບ ໜ່ວງໆຂຶ້ນໂລດ ຕົງກາງລະຫວ່າງຄິ້ວ ບ່ອນໆຂຶ້ນໂລດ ໂຕນໆຂຶ້ນໂລດ. ນັ້ນແຫຼະ ນີ້ຄືສອງ ນີ້ ຈິດມັນລວມເດ້ ມັນຈຶ່ງເປັນໄດ້. ຄຳວ່າລວມຄືຄວາມຄິດບໍ່ກະຈາຍ ເຂົ້າໃຈບໍ່? ບໍ່ຕ້ອງໄປເອົາສັບຂອງຄູບາອາຈານທີ່ວ່າຈິດລວມໃຫຍ່ແສງສະຫວ່າງຈ້າ ເຫັນນັ້ນເຫັນນີ້ ຢ່າໄປເອົາມາ. ເຮົາເອົາຕາມວິຖີເຮົານີ້ແຫຼະ. ຢ່າເພິ່ງໄປເອົາຕາຍອດມັນມາຫຼາຍ ເຂົ້າໃຈບໍ່ລະ? ໃຫ້ແຄ່ວ່າຄຳວ່າຈິດລວມ ຈິດລວມຄືຄວາມຄິດ ໄມ່ຄິດເຖິງບຸກຄົນ ສັດ ສິ່ງຂອງ. ຄວາມຄິດໄມ່ອອກນອກກາຍ ໄມ່ອອກຈາກຄວາມຮູ້ສຶກໃນກາຍຂອງຕົວເອງ. ນີ້ຄຳວ່າຈິດລວມ ນີ້ມັນຈະລວມຢູ່ນີ້ ຮູ້ສຶກຕົວແຕ່ຢູ່ໃນນີ້ພໍ. ເປັນฌານທີສອງ ຢືນຢູ່ກໍເປັນ ເດີນ ນັ່ງ ນອນ ເປັນເບິດ. ເປັນຕົວທີສອງແລ້ວ ອັນນີ້ເດີ ບໍ່ຕ້ອງສົງໄສ. ເຖິງແມ່ນວ່າມັນຈະເຄື່ອນໄປຕົງກາງຫົວ ກໍທຳຄວາມຮູ້ສຶກຢູ່ກາງຫົວ. ບາງທີມັນກໍເຄື່ອນຂຶ້ນ ຫຼືບາງທີມີອາການແຝງເຂົ້າມາອີກ ໜ້າຕຶງໆ ໜ້າຕຶງໆ ຊາໆ ເໝືອນດຸດດັ່ງວ່າມີຄືມົດຄືໄຮໄຕ່ນີ້ແໝ ໄຕ່ໄປຕາມຂອບຫູຂອບຕາຫຍັງກໍວ່າໄປ. ບາງຄົນກໍລູບອອກພຸ້ນເດ້. ເອີ້ນວ່າฌານສອງ. ບາງທີກໍມັນລົງມາຢູ່ ຄຳວ່າລົງມັນບໍ່ແມ່ນຄ່ອຍເຄື່ອນແລ່ນລົງໄປລົງມາ ມັນເກີດຂຶ້ນເລີຍ. ຢາກວ່າລະຫວ່າງທ່າມກາງອົກນີ້ເກີດຂຶ້ນເລີຍ ບົນໜ້າຜາກກໍເກີດຂຶ້ນເລີຍ ຫົວກໍເກີດຂຶ້ນເລີຍ ບໍ່ໄດ້ແລ່ນໄປແລ່ນມາ ແຕ່ເວົ້າວ່າແລ່ນຊື່ໆ. ໃຫ້ເຮົາຢູ່ໃນແຄ່ຄວາມຮູ້ສຶກດຽວນັ້ນແຫຼະ ນັ້ນນະ ຈິດລວມເປັນຈັ່ງຊັ້ນ. ຂັ້ນທີສາມ ໂລ່ງໂປ່ງເບົາສະບາຍ ສຸກ ເອກະຄະຕາ ໝາຍເຖິງວ່າຈິດສະຫງົບ ແມ້ກະທັ່ງຄວາມຄິດກໍຍັງບໍ່ເກີດ ຈັກວ່າລະ ຄືເຈດຕະນາໃນການຊິຄິດນີ້ບໍ່ເກີດໄດ້ເລີຍເດ້. ເປັນໂລ່ງໆໂປ່ງໆ ໂອໂລໂຈໂລຊຶງລຶງຢູ່ ຄືບໍ່ມີຄວາມຄິດຫຍັງ. ເພິ່ນເອີ້ນວ່າສຸກເອກະຄະຕາ. ທີ່ຈິງຄຳວ່າສຸກໃດທີ່ສະເໝີດ້ວຍຄວາມສະຫງົບໃນແບບນີ້ໄມ່ມີ ເລີຍວ່າມັນກໍຄືມັນສະຫງົບ ສະຫງົບຄືບໍ່ຄິດນັ້ນແຫຼະ ບໍ່ຄິດຫຍັງເລີຍຫັ້ນນະ ງຽບໄປເລີຍ. ເພິ່ນເລີຍໄປທຽບໃສ່ວ່າສຸກ. ຄົນເຮົາມັນກໍທຸກ ກໍເພາະວ່າຄວາມຄິດເດ້ເນາະ ແມ່ນບໍ່ລະ? ແຕ່ຄວາມສຸກອັນນີ້ເກີດຈາກ ຄືເຮົາບໍ່ຄິດວ່າເຮົາມີສິ່ງຂອງແໝ. ຄວາມສຸກນີ້ເອີ້ນວ່າສຸກທີ່ບໍ່ໄປແອບອິງອ້າງຮູບ ລົດ ກິ່ນ ສຽງແໝ ບໍ່ໄປແອບອິງວັດຖຸແໝ. ຄົນເຮົາຖ້າມີຄວາມສຸກໂດຍທາງໂລກກໍວ່າພໍໃຈໃນໄດ້ເມຍງາມ ຮູບ ລົດ ກິ່ນ ສຽງເນາະ. ແຕ່ອັນນີ້ ຄວາມສຸກອັນນີ້ເປັນຄວາມສຸກທີ່ບໍ່ຕ້ອງໄປອິງແອບໃນວັດຖຸສິ່ງຂອງ ເຂົ້າໃຈບໍ່ນີ້? ເພິ່ນເອີ້ນວ່າສຸກເອກະຄະຕາ ເປັນຄືບໍ່ມີຄວາມຄິດອີ່ຫຍັງນີ້ແຫຼະ ແຕ່ກໍບໍ່ມີຈິງໆແຫຼະ. ນັ້ນແຫຼະ ຝຶກໜຶ່ງ ສອງ ສາມ ໄປເລື້ອຍ ທຳໃຫ້ບ່ອຍ ທຳມາກ ດຽວກໍຊິນເອງ. ສ່ວນຄຳວ່າฌານຈັ່ງຊີ້ມັນເຂົ້າດັບໝົດ ບໍ່ຮູ້ເມື່ອຮອດໂຕ. ອັນເອົາໄວ້ທີຫຼັງ ແລ້ວແຕ່ມັນຊິເປັນເອົາເອງ. ເມື່ອປະຖະມະฌານຄ່ອງແຄ້ວດີແລ້ວ ທຸຕິຍະฌານເປັນເອງ ຕະຕິຍະฌານເປັນເອງ ສີ່ເປັນເອງ ຫ້າ ຫົກ ເຈັດ ແປດ ເປັນເອງ. ຂໍໃຫ້ທຸກຄົນຕັ້ງໝັ້ນ ຫຼືທຳໃຫ້ເກີດຄວາມເຄີຍຊິນ ແລະ ຊຳນານໃນທີໜຶ່ງສາກ່ອນເຖາະ ເຫັນບໍ່? ຂັ້ນພື້ນຖານສາກ່ອນ ສອງ ສາມ ສີ່ ຫ້າ ຫົກ ເຈັດ ແປດ ເປັນເອງເບິດ. ນອກນັ້ນເຮົາມີແຄ່ໜ້າທີ່ຮູ້ກັບມັນຊື່ໆ ຮູ້ໄປຊື່ໆ ຮູ້ຕາມອາການທີ່ເວົ້າໃຫ້ຟັງນີ້ແຫຼະ. ຢາກວ່າລະ ນີ້ໃຫ້ທຸກຄົນເອົາຍອດມັນເລີຍເດ້ ເອົາຍອດມັນເລີຍ. ຈັ່ງວ່າຫາວິທີທີ່ງ່າຍໃຫ້ທີ່ສຸດແລ້ວ. ກວ່າເຮົາຊິສຳເລັດຈຸດນີ້ມານີ້ ມັນພໍແຮງແລ້ວ. ບໍ່ແມ່ນມາຍ້ອງກັບເພິ່ນວ່າເພິ່ນຄືເກັ່ງແທ້. ບໍ່ເກັ່ງ ເທື່ອຊິຮອດມື້ນີ້ ໃຄແຕ່ວ່າບໍ່ຕາຍຖິ້ມຢູ່ນຳປ່ານຳດົງ ແມ່ນບໍ່ລະ? ນັ້ນແຫຼະ ແຕ່ວ່ານີ້ຫາວິທີທີ່ງ່າຍໃຫ້ທຸກຄົນແລ້ວ ງ່າຍມາກ. ທຸກຄົນຝຶກໄປເຖາະ ຊົງຊານຈະເລີນຊານດ້ວຍອານາປານະສະຕິ ຝຶກໄປເຖາະ. ມື້ໜຶ່ງໆ ຂໍໃຫ້ໄດ້ຈັກສາມເວລາກໍໄດ້ ກ່ອນທີ່ຈະຫຼັບນີ້ ກັບກ່ອນທີ່ຈະລຸກ. ຄົນເຮົາກ່ອນທີ່ຈະຫຼັບ ບາງຄົນກໍອາໄສການຟັງທຳກໍໄດ້ ມັນກໍຂຶ້ນມາ ແລ້ວດຽວມັນກໍຕັດຫຼັບເອງຄາວດຽວຫັ້ນ. ແຕ່ກ່ອນທີ່ຈະລຸກ ເພື່ອຊິເກີດຄວາມຕໍ່ເນື່ອງ ໃນລະຫວ່າງເຮົານອນຫຼັບ 4 ຊົ່ວໂມງ 5 6 ຊົ່ວໂມງນີ້ກໍແລ້ວແຕ່ ກ່ອນທີ່ຈະຫຼັບນີ້ມັນຫຼັບ ຈິດມັນລວມ ເຂົ້າໃຈບໍ່ນີ້? ມັນລວມ ຄືມັນບໍ່ໄປຫາບຸກຄົນ ສັດ ສິ່ງຂອງ ຈິດຈຶ່ງໄມ່ມີທີ່ຕັ້ງ. ເມື່ອມັນບໍ່ມີໝ່ອງຕັ້ງ ແລ້ວມັນກໍບໍ່ມີໝ່ອງນຶກ ໝ່ອງປຸງ ໝ່ອງແຕ່ງ ອາລົມມັນກໍເກີດບໍ່ໄດ້ ພົບມັນກໍດັບທັນຕົວະ. ຕາຍໃນຂະນະທີ່ນອນຫຼັບ ໃນຂະນະນັ້ນແໝ. ບາດນີ້ຖ້າມັນບໍ່ຕາຍເດ ແຕ່ວ່າເຮົາຕ້ອງຕັ້ງຈິດເອົາໄວ້ສາກ່ອນ ໝາຍເຖິງຕື່ນຂຶ້ນມາປັບນີ້ ມັນເໝືອນກັບຄົນເກີດໃໝ່ເດ້ ຢາກວ່າລະ ກໍເລີຍຕ້ອງຕັ້ງເຊື່ອມຕໍ່ຈາກກ່ອນທີ່ຈະຫຼັບນີ້ກັບກ່ອນທີ່ຈະລຸກນີ້ ເນຍ ເຮັດໝ່ອງນີ້ມັນຄ່ອງ ມັນຊິສືບເນື່ອງກັນເອງ ມັນຊິຕໍ່ເນື່ອງກັນເອງ. ເອີ້ນວ່າຕໍ່ເນື່ອງ ຫຼື ສືບເນື່ອງ ຫຼື ຕິດຕໍ່ກັນ. ພາສາບາລີວ່າສັນຕະຕິ ສືບຕໍ່ ໃຫ້ມັນສືບຕໍ່ກັນ ບໍ່ໃຫ້ມັນຂາດຊ່ວງ ນັ້ນແຫຼະ. ບາດນີ້ມັນຊິຮັກສາອາລົມຕອນທີ່ເຮົາຕື່ນແລ້ວ ໄປທຳງານແລ້ວ ມັນຊິຮັກສາໄວ້ຂອງມັນເອງນະ ມັນຊິດຶງດູດຂອງມັນເອງດອກ. ແຕ່ວ່າໃນຊ່ວງລະຫວ່າງກາງວັນ ກະນຶກເຖິງໝັ້ງ ນຶກເຖິງລົມໝັ້ງ ຢ່າກ່ອນ ນຶກເຖິງລົມຫາຍໃຈໝັ້ງ ນຶກເຖິງອັນອຸນາລົມເຈົ້າຂອງໝັ້ງຫັ້ນນະ. ເຮັດຢູ່ແຄ່ນີ້. ພວກນີ້ຕາຍແລ້ວໄປເປັນຢ່າງຕ່ຳໆ ພະມະປະລິສັດຊາ. ຕ່ຳ ຮູ້ຈັກຕ່ຳບໍ່? ແມ່ນແລ້ວ ບໍ່ເຄີຍເຫັນຈັກເທື່ອ ຈັກຊິວ່າຈັ່ງໃດດອກ. ຜູ້ໃດກໍໄປສະຫວັນແລ້ວ ໄປສະຫວັນແລ້ວ ເຂົາບໍ່ໃຫ້ເອົາສ່ຳສະຫວັນນີ້ ຢາກວ່າລະ ອາຍຸມັນສັ້ນໆໜຶ່ງ ຖ້າໄປຢູ່ພົມມະໂລກ ອາຍຸມັນຍືນພ້ອມ ແລ້ວມັນກໍສາມາດຕໍ່ ຟັງທຳຕໍ່ໄດ້ເດ້ ປະຕິບັດທຳຕໍ່ໄດ້ອີກ ສະຫວັນກໍໄດ້ຢູ່ດອກ ຕັ້ງແຕ່ພີ້ ຕັ້ງແຕ່ອັນຊັ້ນອັນຈາຕຸມຂຶ້ນໄປຈົນວ່າຮອດປະລະນິມນີ້ ກໍຕໍ່ໄດ້ຢູ່ ແຕ່ວ່າເຮົາກັນພາດພຸ້ນ ເຂົ້າໃຈບໍ່ລະ? ໃຫ້ມັນຍາວໆໄວ້. ແລະ ຖ້າຄົນທີ່ຝຶກລັກສະນະນີ້ ເຮົາກໍອາໄສສຸຕະມະຍະປັນຍານີ້ ອາໄສການໄດ້ຍິນໄດ້ຟັງທີ່ເພິ່ນເທດໝັ້ງ ຫຼືເຮົາໄປຟັງຕາມທີ່ເຂົາເຈົ້າອ່ານ ຫຼືເຮົາສຶກສາເອງໂດຍພະໄຕປິດົກເອງໝັ້ງ ນີ້ມັນເປັນຄວາມຮູ້ທີ່ຝັງເອົາໄວ້ໃນສັນຍາຂອງເຮົາເອງ ໃນຈິດໃນໃຈ ທີ່ເພິ່ນວ່າຕາໃຈ ບໍ່ລືມດອກນະ ເຮັດໄວ້. ບາດນີ້ຄົນທີ່ຝຶກອານາປານະສະຕິນະ ບາດນີ້ເອົາເວົ້າລວມກໍໄດ້ ຕົກຄ້າງຕາມສະຫວັນຊັ້ນຕ່າງໆ ຕະຫຼອດທັງພົມມະໂລກເນາະ. ຕອນນີ້ເຮົາອາດຈະບໍ່ທັນໄດ້ສາມາດບັນລຸໄດ້ ແຕ່ວ່າເຮົາເຮັດທຶນໄວ້ແຕ່ຕອນເປັນມະນຸດແລ້ວ ມະນຸດຝຶກໄດ້ ນັ້ນແຫຼະ ເຮັດທຶນໄວ້ແລ້ວ ໂອກາດດີຢ່າງໜຶ່ງ. ບາງທີນະ ສິ່ງທີ່ເຮົາຈົດຈຳທຳຄຳສອນເອົາໄວ້ໄດ້ແລ້ວ ໄປໃຄ່ຄວນພິຈາລະນາດ້ວຍຕົວເອງ ກໍສາມາດບັນລຸໄດ້ເລີຍ ຈັກບໍ່? ເພາະວ່າເຮົາໄດ້ຈົດຈຳໄວ້ແລ້ວແຕ່ຕອນເປັນມະນຸດ. ອັນທີສອງ ອາດຈະມີພິກສຸຜູ້ຊົງລິດໄປສະແດງທຳຂ້າງບົນໄດ້. ອັນທີສາມ ໝູ່ເທບເທວະດາທັງຫຼາຍສົນທະນາທຳກັນເອງ ບັນລຸໄດ້ ເຫັນບໍ່ນີ້? ອັນທີສີ່ ຖ້າອາຍຸຍືນໄປຕົກຄ້າງເຖິງພະພຸດທະເຈົ້າອົງໃດອົງໜຶ່ງ ຟັງທຳຄັ້ງດຽວບັນລຸເລີຍ ແຕ່ວ່າລະ ຢ່າມາເວົ້າເດ້ ເທວະດາບັນລຸບໍ່ໄດ້ ຫັງບັນລຸງ່າຍກວ່າອີກ. ແຕ່ວ່າກໍຕ້ອງອາໄສການສັ່ງສົມຕອນທີ່ເປັນມະນຸດ ເຂົ້າໃຈບໍ່? ຕອນທີ່ເຮົາເປັນຄົນຢູ່ດຽວນີ້ລະ ສັ່ງສົມຕອນນີ້ນະ ນັ້ນແຫຼະ ມັນມີຜົນດີຕັ້ງເຍອະຕັ້ງແຍະ. ຄຳວ່າບຸນ ບຸນ ບຸນ ພໍໃຫ້ທຸກຄົນທຳຄວາມເຂົ້າໃຈຊະ. ບຸນອັນເກີດຈາກການໃຫ້ທານນີ້ ທານແລ້ວໄມ່ຫວັງຜົນໃນທານ ໄມ່ມີຈິດຜູກພັນໃນຜົນຂອງທານ ໄມ່ມຸ່ງການສັ່ງສົມໃນຄວາມຢາກໄດ້ ຢາກດີ ຢາກມີ ຢາກເປັນອີ່ຫຍັງ ວາງຈິດເປັນກາງໃນການໃຫ້ທານ. ຄົນທານລັກສະນະນີ້ຢ່າງໜ້ອຍຕາຍແລ້ວໄປສູ່ພົມມະໂລກ. ຈິດໄມ່ມີທີ່ຕັ້ງ ໝາຍຄວາມວ່າບໍ່ໄປສ້າງວ່າ ທານແລ້ວຢາກໄດ້ບ້ານຫຼັງໃຫຍ່ ຢາກໄດ້ຍົດຖາບັນດາສັກ ທານແລ້ວຢາກໄດ້ນັ້ນຢາກໄດ້ນີ້ ຢ່າງທີ່ອະທິບາຍໄປຊ່ວງຕົ້ນ ເຂົ້າໃຈບໍ່ນີ້? ທານແລ້ວຢາກລວຍ ທານແລ້ວຢາກເປັນຜົວເປັນເມຍກັນອີກ ທຳບຸນຫຍັງກະຊ່າງ ທານແລ້ວຢາກເປັນເສດຖີຈັ່ງຊີ້ ມັນບໍ່ໄປຕັ້ງໄປສ້າງໄວ້ ເຂົ້າໃຈບໍ່ນີ້? ຄວາມຄິດເຮົາວ່າ ຄົນທີ່ທານ ວາງຈິດເປັນກາງໃນການໃຫ້ທານແບບນີ້ໄດ້ ພົມມະໂລກ ເຂົ້າໃຈບໍ່ນີ້? ແລ້ວຄົນທີ່ທານແບບນີ້ໄດ້ຕ້ອງຟັງທຳ ສ່ວນມາກທີ່ບໍ່ຟັງ ໄປຟັງແຕ່ອະທຳນັ້ນແຫຼະ ຢາກໄດ້ຫຍັງຂໍເອົາເດີ ພວກມັນສອນກັນ ແມ່ນບໍ່ລະ? ຢາກໄດ້ຫຍັງຂໍເອົາເດີ ເຮັດຈັ່ງໃດ ເພິ່ນວ່າໂລດ. ມຶງຄືບໍ່ວ່າເອົາເອງແດ່? ມຶງຄືບໍ່ຝຶກຫັດປະຕິບັດເອົາເອງ ຮູ້ເອົາເອງ ເຫັນເອົາເອງ? ເພິ່ນວ່າກໍໄປອ້າງພຸດທະເຈົ້າພຸ້ນເດ້. ພຸດທະເຈົ້າບໍ່ໄດ້ວ່າຈັ່ງຊັ້ນ. ມີແຕ່ທານ ຢ່າຫວັງຜົນໃນທານ ຢ່າມີຈິດຜູກພັນໃນຜົນແຫ່ງທານ ຢ່າມຸ່ງການສັ່ງສົມ. ຢ່າງໜ້ອຍໆ ຜູ້ໃດທານວາງຈິດເປັນກາງ ເປັນອຸເບກຂາເຊັ່ນນີ້ໄດ້ ເຂົ້າສູ່ພົມມະກາຍິກາມັ້ງ ເຂົ້າສູ່ພົມມະໂລກນັ້ນນີ້ມັ້ງ. ແລ້ວກໍເຮົາຟັງທຳເອົາໄວ້ເລີຍ ເຮົາກໍສາມາດຕໍ່ຂ້າງບົນໄດ້ຊ້ຳ ແມ່ນບໍ່ລະ? ນັ້ນແຫຼະ ທີ່ຈິງເພິ່ນບໍ່ໄດ້ສອນໃຫ້ເຮົາໄປເກີດສະຫວັນເດ້. ເພິ່ນສອນໃຫ້ເຮົາທຸກອັນເຮົາຄວນກຳນົດຮູ້ ຮູ້ແລ້ວ ສາເຫດແຫ່ງທຸກຄືຫຍັງ? ວິທີດັບທຸກຄືຫຍັງ? ທຸກດັບໄປຄືແບບໃດ? ເພິ່ນໃຫ້ເຮົາບໍ່ກັບມາເກີດເລີຍພຸ້ນເດ້ ໃນເຈດຕະນາຈຸດໝາຍຂອງເພິ່ນ. ນັ້ນແຫຼະ ແຕ່ວ່າບາດນີ້ຊິບອກເອົາແກ່ນມັນເລີຍນີ້ ມັນກໍບອກບໍ່ໄດ້. ກໍຕ້ອງອາໄສການທານສາກ່ອນ ທານ ສີນ ພາວະນາ ເນກຂະມະ ກໍວ່າໄປ. ຈັ່ງວ່າໃຫ້ທຸກຄົນຟັງເອົາແກ່ນໆມັນໂລດ ຟັງແລ້ວເອົາໄປເຮັດເອົາໂລດ ເຂົ້າໃຈບໍ່ນີ້? ພວກເຈົ້າຊິມາລໍ ໂອ້ຍ ມາເບິ່ງບາລະມີອາຈານວ່າຊັ້ນ ເບິ່ງກໍໄດ້ແຕ່ເບິ່ງຫັ້ນແຫຼ້ວເນາະ. ຂ້ອຍເຮັດອີ່ຫຍັງໃຫ້ໃຜບໍ່ໄດ້ເດ້ ມີແຕ່ບອກ. ເອົາບຸນໃຫ້ພວກເຈົ້າບໍ່ໄດ້ເດ້ ບຸນຄືຄວາມສະຫງົບພາຍໃນໃຈຂອງຂ້ອຍເອງນີ້. ເອົາ ຂ້ອຍສະຫງົບຢູ່ແລ້ວ ແຕ່ພວກເຈົ້າຂອງເລົາຮ້ອນເນາະ. ມັນບໍ່ແມ່ນກ້ອນນ້ຳແຂງຊິເອົາໃຫ້ກັນໄດ້ແໝ. ຖ້າວ່າມັນມີກະຕິກຄູລເລີໃສ່ນ້ຳ ເອົາ ເອົາໄປ ໜຶ່ງໄຄຢູ່ເດ້ເນາະ. ອັນນີ້ບໍ່ເລີຍ ນີ້ເອົາເວົ້າເລື່ອງແກ່ນໆມາເລີຍເດ້ນີ້. ຮູ້ຈັກບໍ່ລະ? ເອົາມາຊົມບາລະມີ ຂໍເພິ່ງພາບາລະມີ ໄປເພິ່ງກັນໄດ້ບໍ່? ມັນມີແຕ່ເຮັດເອົາເອງຂອງໃຜຂອງມັນເນາະ. ຂ້ອຍກໍເສີຍຢູ່ຫັ້ນແຫຼ້ວ ຂອງຂ້ອຍເອົາໃຫ້ບໍ່ໄດ້ ມີແຕ່ບອກທາງໃຫ້ພວກເຈົ້າເຮັດເອົາ ນັ້ນແຫຼະ. ໄປແກ້ກຳສະເດາະເຄາະໃຫ້ໃຜກໍບໍ່ໄດ້ ພວກເຈົ້າຕ້ອງໄປແກ້ຄວາມຄິດ ພຶດຕິຈິດຂອງເຈົ້າຂອງເອງ ຄວາມຄິດນັ້ນແຫຼະ ໄປແກ້ຄວາມຄິດເຈົ້າຂອງເອົາເອງ ແກ້ມາຄິດຢູ່ກັບລົມນີ້ ຢ່າໄປຄິດກັບແນວອື່ນ. ແກ້ຄວາມປະພຶດທາງຈິດເຈົ້າຂອງເອງ. ຫຼາຍຢ່າງທີ່ພວກເຮົາບໍ່ເຂົ້າໃຈ ທີ່ພວກເຮົາ ຄືວ່ານັ້ນແຫຼະ ມັນສັ່ງສົມມາແຕ່ເກີດເນາະ ອັນສັ່ງສົມເລື່ອງຂໍ ແລ້ວກໍຢ້ານບໍ່ລວຍ ຢ້ານຕາຍ ຢ້ານປ່ວຍ ກໍເລີຍຕ້ອງໄປເພິ່ງພາສິ່ງນອກໆ ທີ່ພໍ່ແມ່ເຮົາກໍບໍ່ຮູ້ ກໍເລີຍພາໄປ. ເພາະວ່າຄວາມລັກຄວາມຫວງກັນນີ້ ເຂົ້າໃຈບໍ່? ຄວາມລັກຄວາມຫວງ ຄວາມຫວງນີ້ແຫຼະ ຢ້ານຕົກທຸກໄດ້ຍາກ ຢ້ານລຳບາກ ເລີຍໄປເພິ່ງພາສິ່ງສັກສິດອັນອື່ນ ສານປູ່ຕາ ຫໍເຈົ້າບ້ານ ເຫຍົາຜີ ສອນຂວັນ ສະເດາະເຄາະ ຜູກແຂນ ລົດນ້ຳມົນ ເປົ່ານັ້ນນີ້ ເອົາແນວມາປ້ອງກັນ ປ້ອງກັນຜີ ປ້ອງກັນປ່ວຍ ປ້ອງກັນຕາຍ ແລ້ວກໍໄປຫາເພິ່ງພາແນວຊິດົນບັນດານໃຫ້ລ່ຳລວຍ. ພວກເຮົາ ແລ້ວກໍເລີຍເປັນເຄື່ອງມືຂອງການທຳມາຫາກິນຂອງຄົນທີ່ຫຼອກລວງ ແມ່ນບໍ່ລະ? ພໍ່ແມ່ເຮົາບໍ່ຮູ້ ເພິ່ນກໍເລີຍພາໄປ. ແຕ່ເຮົາກໍບໍ່ໂທດດອກ ໂທດເຈົ້າຂອງເອງ ບໍ່ມາສັ່ງສົມເອງ ໂທດເຈົ້າຂອງເອງທີ່ຄວາມໂລບມັນບັງຕາ ເລີຍຟັງພະເພິ່ນສະແດງທຳ ບໍ່ເຂົ້າໃຈ. ສະນັ້ນ ຢ່າໂທດໃຜໃດໆທັງສິ້ນ ໃຫ້ໂທດຕົນເອງ. ຕົວເອງມາເກີດເອງເດ້ ບໍ່ມີຜູ້ໃດເຮັດໃຫ້ເກີດ. ທີ່ມັນມາເກີດຮ່ວມກັນ ເປັນມານດາບິດາ ເປັນຍາດສາຍເລືອດ ເປັນຜົວເປັນເມຍ ເປັນລູກເຕົ້າເຕົ້າຫຼານກັນ ເພາະວ່າຫຍັງ? ສົມຮູ້ຮ່ວມຄິດຊຶ່ງກັນແລະກັນ ການກະທຳຮ່ວມກັນນັ້ນເອງ. ຄົນເຮົາມັນມີຄວາມສົມຮູ້ຮ່ວມຄິດເປັນໜຶ່ງດຽວກັນ ມີຄວາມເຫັນດຽວກັນ ເຮັດໄປຕາມກັນ ທາງກາຍ ທາງວາຈາ ແລະ ທາງໃຈ ເຫັນບໍ່? ໃຈ ວາຈາ ກາຍ ນີ້ ເລີຍມາເກີດເປັນພໍ່ເປັນແມ່ ເປັນຜົວເປັນເມຍ ເປັນນັ້ນເປັນນີ້ກັນ ເປັນໝູ່ເປັນພວກ ເປັນ ລວມແລ້ວແຕ່ມີເຫດທັງໝົດ ເຫຕຸປັດຈະໂຍທັງໝົດນັ້ນແຫຼະ ທຸກຢ່າງຍ່ອມມີເຫດ ກໍເພາະວ່າຄວາມບໍ່ຮູ້ຂອງເຮົາເອງນີ້ແຫຼະ ບໍ່ຮູ້ໃນອະລິຍະສັດສີ່ ບໍ່ຮູ້ໃນສາເຫດແຫ່ງສັດທັງຫຼາຍວຽນວ່າຍແຕ່ເກີດ ເພິ່ນເອີ້ນພາສາບາລີວ່າບໍ່ຮູ້ໃນປະຕິດຈະສະມຸບາດ ບໍ່ຮູ້ວິທີການຄິດທັງຫຼາຍເຮັດໃຫ້ສັດວຽນວ່າຍຕາຍເກີດ ປະຕິດຈະສະມຸບບາດນີ້. ແຕ່ຊິເວົ້າບາລີພວກເຈົ້າບໍ່ຮູ້ ອິມັດສະມິງ ສະຕິ ອິທັງ ໂຫຕິ. ເອົ້າ ຜູ້ໃດເວົ້າມາ ແປມາ ເວົ້າເປັນຄວາມຮູ້ສຶກເຈົ້າຂອງອອກມາຕາມຄວາມເປັນຈິງ. ເອົ້າ ບາດນີ້ ອະວິຊຊາປັດຈະຍາສັງຂາລາ ສັງຂາລາປັດຈະຍາວິນຍານັງ ແມ່ນຫຍັງ? ແມ່ນຫຍັງລະ? ເຂົ້າໃຈວ່າວິນຍານຄືຜີ ພຸ້ນ ມັນໄປທາງພຸ້ນແລ້ວເນາະ. ວ້າຍ ຜີຫຼອກເດ້ຢູ່ຫັ້ນ ວ່າເດ້ ວິນຍານຜູ້ນັ້ນຜູ້ນີ້ບໍ່ທັນໄປຜຸດໄປເກີດວ່າ ຕາຍແລ້ວມັນເກີດເລີຍ ບໍ່ຮູ້ຈັກ. ມັນໄປຕາມທີ່ເຈົ້າຂອງຕັ້ງໄວ້ ທີ່ຄິດເຖິງສາກ່ອນ ເປັນໂຕໄປຄິດເຖິງນັ້ນແຫຼະ. ແຕ່ວ່າຊິໄປຕາມພົບຕ່າງໆນະ ອາລົມເດ້ເປັນພົບ. ຢ່າເຂົ້າໃຈວ່າຕາຍແລ້ວຈັ່ງຊິໄປເກີດພົບນັ້ນພົບນີ້ ມັນໄປຕັ້ງແຕ່ບໍ່ທັນໄດ້ເກີດ ບໍ່ທັນໄດ້ຕາຍ. ອາໄສຄວາມຄິດ ຄວາມຄິດ ຈິດມີທີ່ຕັ້ງ ໝາຍຄິດເຖິງ ເປັນຫ່ວງນາ ກໍພວກເຈົ້າຄິດເຖິງນາ ປຸງແຕ່ງໄປ ນຶກໄປ ນັ້ນຕັ້ງໄວ້ແລ້ວເດ້ ນັ້ນຕັ້ງຈຸດຕົງນັ້ນແລ້ວ. ບັດນີ້ກໍປຸງແຕ່ງນຶກຄິດໄປເລື້ອຍໆ ກໍ່ເກີດອາລົມຄວາມຮູ້ສຶກ ພໍໃຈມັ້ງ ໄມ່ພໍໃຈມັ້ງ ນັ້ນລະພົບເກີດ ຮູ້ຈັກບໍ່ລະ? ເຄີຍສູນບໍ່? 100 ລ້ານເປີເຊັນເລີຍ ອັນເລື່ອງສູນນີ້ເນາະ. ຕາຍຕອນນັ້ນມັນຊິໄປນະລົກ ນັ້ນແຫຼະ ອາລົມໂມໂຫ ນິລະຍະຄະຕິພົບໄດ້ເກີດຂຶ້ນແລ້ວ ຮູ້ຈັກບໍ່ລະນັ້ນ? ຈັ່ງຊັ້ນແຫຼະ ຕາຍຕອນນັ້ນລະເອີ້ນວ່າສ້າງໄວ້ກ່ອນທີ່ຊິຕາຍ ຖ້າໃຈຂາດຕອນນັ້ນກໍໄປຈິງໆ. ແມ່ນບໍ່? ຕອນນັ້ນກໍອາລົມຄ້າງໄວ້ ມານອນຍັງສູນ ຍັງຄິດຮຳຮຽມຮ້ອນນ້ຳມັນຢູ່ ຢ້ານມັນລືມ ຢູ່ຜູ້ດຽວນັ້ນແຫຼະ. ແຕ່ກໍມັນເມື່ອຍຫຼາຍ ມັນກໍຫຼັບໄປ ເຊືອກຕາຍຊະ ໄປນະລົກ ເຂົ້າໃຈບໍ່ລະ? ນັ້ນແຫຼະ ນີ້ແຫຼະຄືວິຖີການເກີດຂອງໝູ່ສັດ. ສັດກໍເຮົານີ້ແຫຼະ ບໍ່ແມ່ນໃຜດອກ. ແຕ່ເຂົາດ່າ ໄອ້ສັດ ອີສັດນີ້ດີໃຈໂລດ ເພາະວ່າເຮົາຊິເລືອກໄດ້ ເຂົ້າໃຈບໍ່ລະ? ແຕ່ວ່າໄອ້ເຫ້ຍມັນເລືອກບໍ່ໄດ້ ມັນໃຫ້ເປັນເຫ້ຍຢ່າງດຽວເນາະ ແມ່ນບໍ່ລະ? ແຕ່ໄອ້ເຫ້ຍນີ້ ໂອ້ຍ ມັນກໍຈຳກັດກູໂພດເນາະ ໃຫ້ກູເປັນຊະນິດດຽວໜຶ່ງເວີຍ ໃຫ້ກູເປັນເຕົ່າແດ່ ໃຫ້ກູເປັນນົກແດ່ ແມ່ນບໍ່? ໃຫ້ເປັນຄົນແດ່ກໍໄດ້ ສັດແດ່ຄົນກໍດີ ຢາກວ່າລະ ເປັນເທວະດາກໍສັດ ອິນພົມຍົມຍັກສັດເບິດ. ພວກເຈົ້າວ່າເຂົາວິເສດ ອັນນີ້ບໍ່ໄດ້ວິເສດດອກ ເຂົາບໍ່ໄດ້ດົນບັນດານອີ່ຫຍັງໃຫ້ຜູ້ໃດໄດ້ດອກ. ເຂົາເປັນເທບເທວະດາໄດ້ ເພາະເຂົາສ້າງຄວາມດີໄປ ແມ່ນບໍ່ລະ? ນັ້ນແຫຼະ ທານກໍຢ່າໄປຫວັງຜົນໃນທານ. ຫຼວງພໍ່ນີ້ສອນຈັ່ງຊີ້ມາຕະຫຼອດເດີ. ແຕ່ວ່າກໍໃຫ້ທານ ທານກໍບໍ່ໄດ້ ເຖິງບໍ່ໃຫ້ເອົາຫຼາຍພ້ອມ ມັນຊິເສຍດາຍເນາະ. ຕັ້ງແຕ່ກີ້ໄປທານທາງໃດ ພະຍາຄອນກັບອັນພໍ່ເລັກແມ່ນ້ອຍ ບາງຫັ້ນ 50,000 ເດ້ອາຈານ ເປັນແສນເດ້ອາຈານ ວ່າຊັ້ນ. ບັດມາຫາກູ 200 ໜຶ່ງແໝສູ. ໂອ້ຍ ບັດໄປໝ່ອງອື່ນຄືຫຼາຍແທ້ ບັດຄວາມຈິງມາຫາເຮົານັ້ນທີລະ 200 ດີບໍ່ດີບໍ່ເຖິງຊ້ຳເນາະ. ຈັ່ງຊັ້ນແຫຼ້ວ ອ້າງຄົນ ຢາກວ່າ ທຳດີເອົາໜ້າ ຢາກວ່າລະ ຢ້ານແຕ່ເຂົາບໍ່ຮູ້ຈັກ ໄປເວົ້າອວດໃຫ້ເຂົາຟັງວ່າ ຢູ່ຫັ້ນທານເທົ່ານັ້ນເທົ່ານີ້ ເຮັດກຳແພງເບິດເປັນລ້ານເດ້ ວ່າຊັ້ນ. ເຮົາຊິເຊື່ອໄດ້ຈັ່ງໃດ ມາຫາເຮົາທີລະ 100 200 ໜຶ່ງ. ແຕ່ເຮົາກໍບອກວ່າຢ່າໄປທານຫຼາຍ ເອົາຜູ້ລະບາດ 2 ບາດ ໜຶ່ງມັນບໍ່ອ້າງ ນັ້ນ ບຸນເກີດ ມັນສະຫງົບ ມັນບໍ່ຢາກໄປອ້າງ ແລ້ວມັນກໍບໍ່ຂໍພຸ້ນຂໍພີ້ ເພາະມັນໜ້ອຍເນາະ ຈັ່ງຊັ້ນຕົວະ. ນັ້ນແຫຼະ ບຸນເກີດຈາກການໃຫ້ທານ. ບຸນອັນເກີດຈາກການຮັກສາສິນເປັນຈັ່ງໃດ? ເວລາໃດທີ່ເຮົາບໍ່ຄິດທຳຮ້າຍບຽດບຽນໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ ນັ້ນແຫຼະບຸນ. ຕອນມັນຢູ່ຊື່ໆ ບໍ່ໄດ້ຮ້ອນກັງວົນນີ້ແໝ ພວກເຈົ້າເຄີຍເປັນບໍ່ບາດນີ້? ບໍ່ໄດ້ເຮົາຮ້ອນກັງວົນ ບໍ່ໄດ້ມີຄວາມຫວາດລະແວງ ວ່າຜູ້ໃດຊິມາວ່າກູຄວາມນັ້ນຄວາມນີ້ ວ່າເຂົາຊິມາຈັບກູ ວ່າກູໄປລັກບັກຫຸ່ງບັກມ່ວງເຂົາບໍ່ນໍນີ້ ນັ້ນແຫຼະບຸນ. ນັ້ນແຫຼະບຸນອັນເກີດຈາກການຮັກສາສິນ. ອັນບຸນອັນເກີດຈາກການພາວະນາ ນີ້ຈິດມັນສະຫງົບ. ນັ້ນແຫຼະ ບຸນອັນເກີດຈາກປັນຍາ ຄືການເຫັນຕາມຄວາມເປັນຈິງ ເຫັນແລ້ວຜ່ອນຄາຍສະບາຍໃຈ ຈັກບໍ່ລະ? ນັ້ນແຫຼະ ນີ້ສີ່ເຫດຂອງບຸນ. ຖ້າບໍ່ທັນໄດ້ເຕັມທີ່ ວິລິຍະ ພຽນພະຍາຍາມກະທຳໄປ, ຂັນຕິ ອົດທົນເອົາແດ່. ບຸນອັນເກີດຈາກການຄວາມອົດທົນກໍມີເດ້. ຂັນຕີປະລະມັງຕະໂປ ຕິຕິກຂາ ນີ້ ນິບພານັງປະລັງວະທັນຕິ. ຄວາມອົດທົນອົດກັ້ນອັນໃດ ເມື່ອຜ່ານເຫດການອັນນັ້ນມາແລ້ວ ເກີດຄວາມສະຫງົບໃນຕົວເອງ ນັ້ນແຫຼະເອີ້ນວ່າບຸນ ເຂົ້າໃຈບໍ່ລະ? ບໍ່ຂ້າກັນນັ້ນນະ ບໍ່ໄດ້ເຮົາຮ້ອນຕໍ່ໄປນັ້ນນະ ເຫັນບໍ່ຊັ້ນ? ລອດພົ້ນມາແລ້ວກໍ ໂອ້ຍ ນະ ເກີດຄວາມສະບາຍໃຈ. ເອີຍ ແຕ່ກູເຮັດແນວນັ້ນແນວນີ້ ຖ້າເຮັດໄປແລ້ວເດ້ ກໍກັງວົນຕໍ່ໄປ ນັ້ນແຫຼະ. ແຕ່ວ່າເຮົາຕ້ອງສ້າງຄວາມພໍໃຈໃຫ້ຕົວເອງນະ. ນັດຖິ ສັນທັດສະຫານິ ມີຄວາມຍິນດີພໍໃຈໃນການສະແຫວງຫາທຳ ຟັງທຳແດ່. ນັດຖິທຳມະເທສະນາຍະຫານິ ນີ້ຟັງ ຫາສະແຫວງຫາຟັງແບບນີ້ ເຫັນບໍ່ຊັ້ນ? ນັດຖິວິປັດສະນາຍະຫານິ ມີຄວາມຍິນດີພໍໃຈໃນການຟັງທຳ ສະແຫວງຫາທຳແລ້ວ ເຮົາກໍຊິໄດ້ຮູ້ເຫັນຕາມຄວາມເປັນຈິງ. ວິປັດສະນາແປວ່າຮູ້ຕາມຄວາມເປັນຈິງ. ເຂົ້າໃຈບໍ່ລະບາດນີ້? ນັ້ນແຫຼະ ທີນີ້ກໍ ນັດຖິສະມາທິທັດສະຫານິ ເມື່ອຮູ້ຕາມຄວາມຈິງແລ້ວ ຈິດຜ່ອນຄາຍ ຈິດຕັ້ງໝັ້ນ ບໍ່ດີ້ນລົນຂົນຂວາຍນັ້ນນີ້ ໃນຄວາມຢາກໄດ້ຢາກດີຈຶ່ງເປັນສະມາທິທັດສະຫານິ ເກີດຄວາມຕັ້ງໝັ້ນແນ່ວແນ່. ເອົາ ເປັນຕາມຄວາມຈິງນີ້ແຫຼະນີ້ ນັດຖິວິມຸດຕິຍາຫານິ ນັ້ນແຫຼະເປັນ ກໍຊິເຂົ້າສູ່ຄວາມຫຼຸດພົ້ນ ວິມຸດຕິ ຫຼຸດພົ້ນ ຫຼຸດພົ້ນຈາກຄວາມເຊື່ອ ຫຼຸດພົ້ນຈາກຄວາມເຫັນ ຫຼຸດພົ້ນຈາກຄວາມໄປຢືນຢັນຕັດສິນໃນຜິດໃນຖືກ ໃນດີໃນຊົ່ວ ຫຼຸດອອກ ຄວາມຄິດມັນບໍ່ໄປຄິດນຶກປຸງແຕ່ງ. ແຕ່ວ່າເຮົາຕ້ອງສ້າງສັນທະຂຶ້ນມາກ່ອນ ຫຼື ສັນທະ ວິລິຍະ ຈິດຕະ ວິມັງສາ ມີຄວາມພໍໃຈ ພໍໃຈນີ້ເປັນຄວາມພໍໃຈໄປທາງຫຼຸດພົ້ນຈາກການວຽນວ່າຍຕາຍເກີດເດ້. ຈັກວ່າພໍໃຈໃນມັກໃນທຳ ພໍໃຈໃນທຳ ແຫຼະ ຈັ່ງວ່າ ນັດຖິ ສັນທັດສະ ຫານິ ນັດຖິ ທຳມະເທສະນາຍະ ຫານິ ນັດຖິ ວິລິຍັດສະ ຫານິ ນັດຖິ ວິປັດສະນາຍະ ຫານິ ນັດຖິ ສະມາທິທັດສະ ຫານິ ນັດຖິ ວິມຸດຕິຍາ ຫານິ ມີແຕ່ລວບຍອດໃຫ້ພວກເຈົ້າເດ້. ແນວນີ້ກໍບໍ່ມີຜູ້ໃດສະແດງປານໃດ ຈັກວ່າລະ ຢູ່ໃນມະຫາທາລະນະປະລິດນັ້ນແຫຼະ. ຄິດເບິ່ງໃນມະຫາກໍແປວ່າຍິ່ງໃຫຍ່ ທາລະນະກໍຄືເປັນຂອງສາທາລະນະທີ່ທຸກຄົນສາມາດປະຕິບັດໄດ້ ຝຶກໄດ້ ທຳໄດ້ເໝືອນກັນ ເອີ້ນວ່າມະຫາທາລະນະ ນັ້ນແຫຼະ ຢູ່ໃນຫັ້ນ. ນັດຖິ ທະວາ ນັດຖິ ລະວາ ນັດຖິ ອະພຸຕັງ ນັດຖິ ເວຄາຍິຕະຕັງ ນັດຖິ ພະຍາວັດຕະມະໂນ ນັດຖິ ອະປະຕິສັງຂາລຸເປກຂາ ມີຄວາມ ຮຽກວ່າປ່ອຍວາງກັບສິ່ງທັງຫຼາຍທັງປວງທີ່ມັນເກີດຂຶ້ນ. ນັດຖິ ອະປະຕິສັງຂາລຸເປກຂາ ວາງເສີຍໄດ້ຕະຫຼອດການທຸກເມື່ອ ມັນກໍວ່າງ ກໍເປັນນິບພານຕົວະ ວ່າລະ. ນີ້ແຫຼະ ຈຶ່ງວ່າຄົ້ນຄິດຫາ ເວົ້ານີ້ ເວົ້າມີພະສູດພ້ອມ ເວົ້າມີຫຼັກຖານໃຫ້ໄປສືບຄົ້ນພ້ອມ ແມ່ນບໍ່ລະ? ບໍ່ໄດ້ເວົ້າເອົາສະເພາະຄວາມເຫັນສ່ວນໂຕ ຫຼື ສິ່ງທີ່ຂອງເປັນມາເດ້. ພວກເຮົາຝຶກຫັດປະຕິບັດເອົາເອງ ຈະຊິຮູ້ເອງ. ເໝືອນຄົນທີ່ເຮັດກະດາດອອກຈາກຜ້າຫັ້ນນະ ຕັ້ງແຕ່ກີ້ເບິ່ງເຂົາເຮັດ ເຮີ້ຍ ແມ່ນແລ້ວ ເຮັດຈັ່ງຊັ້ນຈັ່ງຊີ້ ຄິດໄປທົ່ວທີບພຸ້ນແຫຼະເນາະ. ບັດເຈົ້າຂອງເຮັດເອງແລ້ວ ແຕ່ວ່າຕົວກັບເຈົ້າຂອງ ຕົວເຈົ້າຂອງ ເຈົ້າຂອງເຮັດເອງເນາະ. ຕໍ່ມາກໍເຮັດສິ່ງຂອງນັ້ນນີ້ ເປັນປາກກາ ເປັນຕະປູ ເປັນກະໄຟແຊັກ ເປັນໃຫຍ່ຂຶ້ນ ໃຫຍ່ຂຶ້ນ. ຕໍ່ມາກໍເອົາຮອດເຈົ້າຂອງອອກຈາກຜ້າໄດ້. ຕໍ່ມາອອກ ທະລຸອອກຮອດຫ້ອງກໍໄດ້ ຫຼືກຳນົດຕົວເອງໄປຜຸດຂຶ້ນໝ່ອງໃດໝ່ອງໜຶ່ງກໍຍັງໄດ້ເດ້ດຽວນີ້. ກໍຝຶກສາກ່ອນ ຫຼືວ່າຊິມາເອົາຍອດມັນຄືເພິ່ນຈັ່ງໃດ? ແມ່ນບໍ່ລະ? ແຕ່ກີ້ບໍ່ເຊື່ອເນາະ ບັດເຮັດແລ້ວ ເອົາ ເຊື່ອບໍ່ເຊື່ອກໍຊ່າງ ເຈົ້າຂອງເຮັດເອງ ມັນເປັນເອົາເອງຢູ່ແໝ ເນາະ ວ່າເລັກວ່ານ້ອຍ. ນັ້ນແຫຼະ ໃຄຕົວຍັງຫາແນວມາໃຫ້ພວກເຈົ້າຫຼິ້ນ ຝຶກຕ່າງໆທີ່ນຳມາໃຫ້ເຮັດຫຼິ້ນເຮັດນັ້ນນີ້ ລ້ວນແລ້ວແຕ່ເປັນການຊົງອາລົມເປັນກຸສົນ ຢູ່ໃນຊານອັນເປັນກຸສົນທັງເບິດ ຈັກບ່ອນ ເພັ່ງຢູ່ໃນກຸສົນນັ້ນເອງ ບໍ່ໄດ້ໜີອອກຈາກສິ່ງທີ່ເປັນກຸສົນ. ມັນບໍ່ໄປຄິດຂ້າຜູ້ໃດໄດ້ເດ້ ບໍ່ໄປຄິດລັກຜູ້ໃດໄດ້ເດ້. ຖ້າເຮົາມາເຮັດຫຼິ້ນຂອງເຮົາຢູ່ນີ້ ລ້ວນແລ້ວແຕ່ເປັນຂອງຫຼິ້ນທັງນັ້ນແຫຼະ. ຜູ້ພະໝູ່ນີ້ ບາດນີ້ ໃຫ້ໄປໃຊ້ອາການປີຕິ ສັນຕົວໂຍກເປັນແລ້ວ ຕໍ່ມາກໍເອົາ ດຶງອາການປີຕິຂອງອຸພົງຄະປີຕິ ທຳໃຫ້ກາຍນັ້ນລອຍຂຶ້ນ. ຈັກມັນພາກັນລອຍຫຼືບໍ່ລອຍ ວ່າໄດ້ຮູ້ນຳ ມັນມີແຕ່ພາກັນຫງາຍຫຼັງມັ້ງ ຂຶ້ນຂາດຽວມັ້ງ. ຖ້າຝຶກໄປເລື້ອຍ ຫຼິ້ນໄປເລື້ອຍ ເຮັດໄປເຮັດມາ ດຽວກໍເປັນເອງດອກ. ເໝືອນກັບພວກເຮົາມາຝຶກອຸນາໂລມນີ້ແຫຼະ ແຕ່ກີ້ບໍ່ຮູ້ຈັກຫຍັງເລີຍຕົວະ ແມ່ນບໍ່ລະ? ເອົາຈົນຮູ້ຈັກ ເອົາຈົນວ່າມີອາການຕ່າງໆເກີດຂຶ້ນ ເອົາຈົນຄາຍຄວາມສົງໄສຕ່າງໆໃຫ້ເກີດຂຶ້ນໄດ້ ແມ່ນບໍ່ລະ? ແລ້ວມັນກໍຍັງຄ່ອຍໆຄືບຄານໄປຈັ່ງຊັ້ນໄດ້ເນາະ. ພວກເຈົ້າຮູ້ຈັກວ່າຫາກະເກີດບໍ່ເນາະ? ເລັກນ້ອຍຫາກະເກີດໜຶ່ງເດ້ນີ້. ລູກຂ້ອຍເບິດເດ້ນີ້ເນາະ ມີແຕ່ລູກອຸດົມສົມບູນຢູ່ເດ້. ສາຫາກະເກີດ ຕັ້ງແຕ່ກີ້ໝົກພຸ້ນ ໄປຊື້ພະຍານາກມາ ເອົາອ່າງນ້ຳມາ ເທົ່າໃດພັນ ເທົ່າໃດໝື່ນ. ແລ້ວກໍເອົາອີ່ຫຍັງໄຟມາເປີດໃສ່ ແລ້ວເອົາລູກແກ້ວມາໃສ່ ເອົາອີ່ຫຍັງລະມາສຽບໃຫ້ມັນເປັນພົ່ນນ້ຳເດ້. ບູຊາບວງສວງວ່າຊັ້ນ ເຂົາວ່າອັນນີ້ດີ ໄປເອົານາງກວັກມາ ຊື້ມາ ແລ້ວກໍອີ່ຫຍັງບັກນ້ອຍໆຫັ້ນນະ ກຸມານທອງບໍເຂົາເອີ້ນ. ໂອ້ຍ ບໍ່ເຫັນເປັນທອງຈັກອັນດອກ ມີແຕ່ປູນພາສເຕີແຫຼະເນາະ. ມາ ນ້ຳຂຽວ ນ້ຳແດງ ນ້ຳສົ້ມ ຈຸດທູບຈຸດທຽນຂຶ້ນ ໂອ້ຍ ສາລະພັດ. ບາດນີ້ ເວລາເຂົາອີ່ຫຍັງພຸດທາພິເສກ ພາກັນແລ່ນໄປຍາດກັນໝາກຄູນ ເອົາຝ້າຍກ້ຽວ ຫຍ້າຄາກ້ຽວ ແລ່ນກັນໄປເອົາອັນລະ 100 200 ເນາະ ເຕັມຫຸບເຕັມເຮືອນຢູ່ບາດນີ້ ເອົາໄປມາມີແຕ່ຂອງຂັງ. ນັ້ນແຫຼ້ວ ເຂົາວ່າສ້າງພະຍານາກຢູ່ຫັ້ນນີ້ ໄປແລ້ວບາດນີ້ ໄປສ້າງນຳເຂົາ. ພະເຈົ້າຄອນກໍພາລູກພາເມຍຄອບຄົວລອດ ຫົວຕ່ຳຫົວໂນ ຈັ່ງຊັ້ນແຫຼ້ວ ລອດໄປ. ເຂົາຕົວະວ່າທາສີບ້ານສີນັ້ນສີນີ້ ສີລວຍ ກໍເຮັດໄປນຳເຂົາ. ພວກຊ່າງສີພຸ້ນແຫຼ້ວ ລວຍກວ່າອີກ. ເນາະ ສ້າງສີ ທາສີແພງ ແພງກວ່າສີອີກເດ້ ຊັ້ນແລ້ວ ນັ້ນແລ້ວ ຫາກະເກີດພວກນີ້ ຫຼົງແລ່ນນຳແຕ່ຄວາມຢາກລວຍຫຼາຍ ບຸນກໍຍັງບໍ່ຮູ້ວ່າບຸນພ້ອມເດ້ ພວກນີ້ ບໍ່ຈັກ ຢ້ານແຕ່ບໍ່ໄດ້ບຸນ ເຂົາເວົ້າຫຍັງເຮັດໄປນຳເຂົາໄປເບິດ ຢ້ານແຕ່ຜິດເນາະ ນັ້ນແລ້ວ ວ່າຕ້ອງມາຟັງແບບນີ້ ມັນຈັ່ງຊິເຂົ້າໃຈໄດ້ ນັ້ນແຫຼະ. ທີນີ້ອີກຢ່າງໜຶ່ງ ເວລາເຮົາທຳບຸນທຳທານນັ້ນນີ້ ແລ້ວເຮົາອຸທິດໄປຫາຄົນຕາຍ ຫາພໍ່ຫາແມ່ ຫາຍາດນະ ມິດສະຫາຍ ເຈົ້າກຳນາຍເວນ ມັນບໍ່ເຖິງເດີ້ ພວກໃດຂໍ ຈື່ໄວ້ເດີ້ ຂໍ ຕັນຫາເປັນເຄື່ອງລັງ ເປັນເຄື່ອງຢ່າງໜຽວ ເປັນເຄື່ອງກັ້ນ ທີ່ເຮົາຈະໄປອຸທິດໄປໄດ້ຈັ່ງໃດ ເຈົ້າຂອງຂໍ ເຈົ້າຂອງແລກເບິດແລ້ວແມ ແມ່ນບໍ່ລະ? ບຸນມັນເປັນນາມະທຳ ມັນເປັນອະໄລທີ່ເກີດຄວາມສະຫງົບເຢັນໃຈຂອງເຮົາແລ້ວ ຈຶ່ງອຸທິດມັນຈຶ່ງໄປ. ອັນນີ້ສາທຸເດີ້ ຂໍຕະພຶດຕະພືໄປແລ້ວ ຈົນວ່າລືມອຸທິດກໍມີ ມັນຂໍໂພດ. ນັ້ນແຫຼະ ອຸທິດ ນັ້ນແຫຼະ ຍັງບອກວ່າ ພວກເຈົ້າຢ່າພາກັນຂໍຫຼາຍ ເຮັດນັ້ນເຮັດນີ້ ອັນນັ້ນນີ້ ພວກເຈົ້າຕ້ອງມາຟັງແບບນີ້ ພວກເຈົ້າຈຶ່ງຊິເຂົ້າໃຈ. ບໍ່ມີຜູ້ໃດປົກປ້ອງຄຸ້ມຄອງໃຜໄດ້ເດີ້ ນອກຈາກຕົນເອງເດີ້. ພະພຸດທະເຈົ້າເພິ່ນກໍບໍ່ປົກປ້ອງຄຸ້ມຄອງເຮົາໄດ້ເດ້ ເພິ່ນບອກແນວທາງໃຫ້ພວກເຮົາເຮັດເອົາເອງ. ແມ້ກະທັ່ງດຽວນີ້ຫຼວງພໍ່ອັນນີ້ກໍບໍ່ປົກປ້ອງຄຸ້ມຄອງໃຜໄດ້ເດ້. ພວກເຈົ້າຕ້ອງປົກປ້ອງຄຸ້ມຄອງຕົວເອງ ພວກເຈົ້າຕ້ອງມີສະຕິ ລະລຶກນຶກເຖິງຄວາມ ອັນນີ້ຄວນ ອັນນີ້ບໍ່ຄວນ ແມ່ນບໍ່ຊັ້ນ? ລະລຶກເຖິງວ່າຫຼາຍໆຢ່າງນັ້ນແຫຼະ ຟັງໄປເລື້ອຍ ເຮັດໄປເລື້ອຍແຫຼະ ແລະ ທຸກຄົນທີ່ລອດພົ້ນຈາກອຸບັດຕິເຫດຕ່າງໆມາ ເພາະວ່າສະຕິພວກເຈົ້າ ເພາະວ່າພວກເຈົ້າຊົງຊານເອົາເອງ ພວກເຈົ້າເຮັດເອົາເອງ ພວກເຈົ້າເປັນຂອງພວກເຈົ້າເອງ. ແຕ່ວ່າອາດຈະອາໄສຈິດມີທີ່ຕັ້ງ ໂດຍບຸກຄົນທີ່ເຄົາລົບບູຊາ ເຂົ້າໃຈບໍ່ລະ? ບາງທີມັນເຫດການສະເພາະໜ້າ ສະເພາະຕົນເນາະ ມັນຄິດບໍ່ອອກ ຫຼວງພໍ່ຊ່ອຍແດ່ນັ້ນ ນັ້ນແຫຼະ ຈິດພວກເຈົ້າໄປລວມຢູ່ນຳຫຼວງພໍ່ນັ້ນສາກ່ອນ ບໍ່ແມ່ນຫຼວງພໍ່ໄປຊ່ອຍ. ບໍ່ວ່າຊິລົດຊົນ ບໍ່ວ່າຊິເຄື່ອງບິນຕົກ ບໍ່ວ່າຊິເລື່ອງໃດກໍຊ່າງ ຖ້າຜູ້ໃດລະລຶກນຶກເຖິງ ເອົາເພິ່ນເປັນໂຕເກາະສາກ່ອນ. ທີ່ຈິງຕົວເອງຮັກສາຕົວເອງ ບໍ່ແມ່ນເພິ່ນ ເຂົ້າໃຈບໍ່ລະ? ລົດຄວ່ຳລົດປີ້ນ ລອດມາບັກຫຼາຍຢູ່ນີ້ກໍເລີຍ ແປວ່າເຈົ້າຂອງເດ້ນີ້ເປັນຜູ້ຊ່ອຍເຈົ້າຂອງເອງ ມັນບໍ່ແມ່ນເພິ່ນເດ້. ແຕ່ວ່າມັນຄວ້າຕົວນັ້ນສາກ່ອນຊື່ໆ ມັນເລີຍມີຈິດມີໝ່ອງຕັ້ງ ຕັ້ງໄປ ບຸກຄົນຜູ້ນີ້ບໍ່ຂ້າໃຜ ມັນບໍ່ໄດ້ ຄິດເຖິງແລ້ວໄມ່ເຮົາຮ້ອນໄໝ ເຂົ້າໃຈບໍ່ລະ? ຄິດເຖິງແລ້ວເປັນສູນລວມຈິດເຈົ້າຂອງໄດ້ ຄິດເຖິງແລ້ວໄມ່ເຮົາຮ້ອນ ມັນເລີຍເອົາມັກງ່າຍເລີຍບັດນີ້ ວ່າແຕ່ເຮັດອີ່ຫຍັງຫຼວງພໍ່ຊ່ອຍແດ່ໂລດ ຈັ່ງແມ່ນຫຍັງ ຂາຍຜັກບໍ່ໄດ້ກໍບອກ ກູໄປຂາຍຂອງໃຫ້. ເອົາໄປເອົາມາແມ່ມຶງ ບາດນີ້ບອກກູໄປຂາຍຂອງ ໂອ້ຍ ມີດໄປປາດຜັກ ລືມສຽບໄວ້ໃນກາງໜັນຜັກ ອີຫ່າທ່ອງນັ້ນແຫຼະ ນ້ອງຫາ ອັນ ມີດຜູ້ຂ້າບໍ່ເຫັນ ຊ່ອຍແດ່ ວ່າ ມີດກໍໄດ້ໄປຫາ ໂອ້ຍ ຈັກວ່າແມ່ນອີ່ຫຍັງ ຂາຍຂອງບໍ່ໄດ້ ມັນຊິຄ່ຳແລ້ວ ນ້ອງຫາ ຢາກຂາຍຂອງໃຫ້ໝົດ ກໍໄດ້ໄປຂາຍຂອງໃຫ້ມັນອີກ ຫ່າມຶງນີ້ ແລ້ວ ແບບອີ່ຫຍັງຫາຍກໍເອີ້ນແຕ່ກູນີ້ລະ ນະ. ມັນລວມສະຕິ ມັນລວມ ມັນກໍຄິດອອກຫັ້ນຕົວະ ມັນບໍ່ຟຸ້ງນະ. ມັນເຈົ້າຂອງໄດ້ໄປຫາເອົາເອງ ເປັນເອົາເອງ ເຈົ້າຂອງຄິດອອກເອົາເອງ. ແລ້ວເພິ່ນຊິຄອນຄືກັນນັ້ນແຫຼະ. ໂທລະສັບເຫ່ຍກໍເອີ້ນເຮົານີ້ແຫຼະໄປຫາໃຫ້ ເອົາໄປມາກູເປັນຄົນໃຊ້ເບິດໂລດ ຫຍັງກໍໄດ້. ໂທລະສັບເຫ່ຍກໍເອີ້ນຫາ ລົດບໍ່ຕິດກໍເອີ້ນ ໄດ້ໄປຮອດຊຸກລົດ ພວກເຈົ້າເອີຍ ເອົາໄປມາໄດ້ໄປຮອດຊຸກລົດໃຫ້ເຂົາ ໂອ້ຍ ສາລະພັດ. ນັ້ນແຫຼ້ວ ມັນບໍ່ແມ່ນຫຼວງພໍ່ອັນນີ້ ເຂົ້າໃຈບໍ່? ພວກເຈົ້າ ຈິດພວກເຈົ້າລວມເອງ ທີແລກພວກເຈົ້ານີ້ຫາ ຄວາມຄິດນີ້ຟຸ້ງເພີ້ເຈີ້ຢູ່ຫັ້ນ ມາຢູ່ນີ້ນາ ບາກູລືມນາຢູ່ຫັ້ນ ແມ່ນວ່າຊັ້ນ. ບັດນີ້ມາເລີຍນຶກເຖິງ ນຶກເຖິງແລ້ວມັນສະບາຍໃຈ ມັນສະຫງົບເຢັນໃຈ ມັນຈິດລວມ ເອີ້ນວ່າລວມ ເອົາເພິ່ນເປັນທີ່ຕັ້ງສູນລວມສາກ່ອນ ວູບເຂົ້າມາ ມັນເລີຍຄິດອອກຊື່ໆດອກ ແມ່ນບໍ່ລະ? ແລ້ວທຸກຢ່າງທີ່ຕົນເອງເດ້ ບໍ່ແມ່ນເພິ່ນເຮັດໃຫ້ເດ້ ນັ້ນແຫຼ້ວ. ສຳລັບຜູ້ອັນທີ່ເດີນທາງມາ ຖ້າບໍ່ໄດ້ໄປໃສ່ບາດໃນເມືອງ ກໍຖ້າໃສ່ຢູ່ອັນນີ້ເດີ ໜ້າວັດນີ້ ຜູ້ມາຈາກທາງອື່ນທາງໄກກໍດີ ຜູ້ພັກຢູ່ນີ້ກໍຖ້າໃສ່ຢູ່ນີ້ໄດ້ ຫຼືຊິໄປໃສ່ສອງລອບກໍໄດ້ ເອົາໝົດລະເຮົາ ສາມລອບກໍໄດ້. ນັ້ນແຫຼະ ສຳລັບຜູ້ເດີນທາງໄກ ມາຈາກທາງຕ່າງຈັງຫວັດຫຍັງ ກໍເຂົ້າມາຖ້າໃສ່ບາດໜ້າວັດໂລດ. ເຮົາກໍຊິເລີ່ມລົງລະ ຕາມຄົນມີນັ້ນແຫຼະ. ສຳລັບອັນຄົນທີ່ວ່າຖ້າໃສ່ບາດ ບໍ່ຮູ້ຈັກຈຸດທີ່ເພິ່ນບິນທະບາດຢູ່ໃນເມືອງ ຫຼືຢູ່ອັນແຕ່ລະບ້ານ ແຕ່ລະບ້ານ ແຍກບ້ານຄຳກາງ ຫຼືບ້ານຫຍັງກໍວ່າໄປ ກໍມາຖ້າໃສ່ຢູ່ໜ້າວັດ. ເພິ່ນຊິມາເລື້ອຍ ໄຫຼມາເລື້ອຍນີ້ດອກ. ບໍ່ໄດ້ມີພິທີຣີຕອງອີ່ຫຍັງເດີ. ພະເຮົາເວລານັ້ນກໍແຄ່ຈັດສະເພາະນັ່ງພີ້ເລີຍ ຕັກເອົາອາຫານທີ່ເຂົາເຈົ້າຕັ້ງໄວ້ຫັ້ນລະ ແບບເກົ່າ. ຄືເຂົາເຈົ້າຊິຕັ້ງເປັນໂລງອາຫານສຳລັບພະຕັກ ແລ້ວຂຶ້ນມາ ພະເພິ່ນກໍຈັດແຄ່ນີ້. ຖ້າມັນລົ້ນອອກໄປຫັ້ນກໍຕັ້ງໄປຫັ້ນ ແລ້ວພວກຢູ່ອັນດອນໄລນີ້ກໍມາລວມຕົວກັນຢູ່ພີ້ລະ. ທີ່ຈິງມາບໍ່ທັນເບິດເດ້ນີ້ ຍັງອີກຫຼາຍຢູ່ເດ້. ນັ້ນແຫຼະ ຖ້າຜູ້ຖ້າໃສ່ບາດມາຖ້າໃສ່ໜ້າວັດ. ມື້ອື່ນເພິ່ນບິນທະບາດມາແລ້ວ ເພິ່ນກໍຊິໄປເອົາຜ້າ ຮຽກວ່າໄປຊັກຜ້າບັງສຸກຸນ ອັນເປັນຜ້າປ່າ ໄປເອົາໃນປ່າ. ແລ້ວທຸກໆຄົນກໍເປັນເຈົ້າພາບຂອງຕົນເອງເບິດແລ້ວ ກໍບອກແລ້ວ ເວົ້າມາເລື້ອຍໆຢູ່ເນາະ. ນັ້ນແຫຼະ ບໍ່ຕ້ອງໄປລໍຜູ້ໃດເປັນປະທານ ເຈົ້າຂອງເປັນປະທານຕົວເອງ ຝຶກຫັດເປັນປະທານຕົນເອງ ບໍ່ຕ້ອງໄປລໍຜູ້ນັ້ນຜູ້ນີ້. ທຸກຢ່າງຂຶ້ນຢູ່ກັບຕົວເຮົາ. ເຮົາຊິມາເກີດມາທຸກມາຍາກ ກໍຕົວເຮົາເຮັດໄວ້ແຕ່ຊາດນີ້. ເຮົາຊິບໍ່ເກີດ ກໍຕົວເຮົາເອງເຮັດເອົາເອງ ບໍ່ແມ່ນເພິ່ນເຮັດໃຫ້. ເພິ່ນໄດ້ແຕ່ແນະ. ແມ້ການຝຶກຊົງຊານຫຍັງກໍເໝືອນກັນ ເພິ່ນແນະໃຫ້ຊື່ໆ ພວກເຈົ້າເຮັດເອົາເອງ. ຊິສະຫວັນຫຼືນະລົກ ກໍພວກເຈົ້າເຮັດເອົາເອງ. ຊິໜຶ່ງແມ້ກະທັ່ງນິບພານ ກໍພວກເຈົ້າເຮັດເອົາເອງ. ເພິ່ນບໍ່ໄດ້ເຮັດໃຫ້ ເພິ່ນໄດ້ແຕ່ແນະ. ຖ້າແນະນີ້ນະ ຖ້າຫຼວງພໍ່ນີ້ສອນ 3 ນາທີບໍ່ໄດ້ ດ່າ ຖ້າໄດ້ໄລ່ໜີ ຮຽກວ່າເປັນເລີຍແຫຼະ ໄປໜີໂລດເດ້. ຖ້າບໍ່ໄດ້ ໂອ້ຍ ປະສາດເລີຍໂລດເດ້ ບາດນີ້ ເປັນຈັ່ງຊັ້ນໄປເລີຍເດ້. ນີ້ແຫຼະ ຂອງມັນງ່າຍຄັກແລ້ວເນາະ. ງ່າຍບໍ່ຊັ້ນ ພວກທີ່ເຮັດເປັນແລ້ວນີ້ເນາະ ບໍ່ເລັກນ້ອຍ. ພວກຜີບ້ານ ສ້າງພະຍານາກເບິດບັກຫຼາຍ 9000 ກວ່າແມເນາະ. ອີຫຍັງອີກບຸ ໂອ້ ສາລະພັດແນວເພິ່ນເຕັມ ອີຫຍຸ້ມອາຍາງເຕັມເຮືອນເພິ່ນຢູ່ນັ້ນນະ. ມີຕັ້ງແຕ່ຂອງຊິໄປລຽກຊັບເນາະ ມີແຕ່ແນວຊິຫຍັງໃຫ້ຄົນລັກຄົນຫຼົງວ່າຊັ້ນ. ແຕ່ຂອງລັກຫຼົງຜູ້ອື່ນເດ້ ຈັກໄປຫາຂອງຈັ່ງຊັ້ນມາ. ແມ່ນອີ່ຫຼີເດ້ເນາະ. ຢາກໃຫ້ຄົນລັກຄົນຫຼົງ ໃຫ້ຄົນເມດຕາເດ້ ຄວາມໝາຍເພິ່ນ. ເຈົ້າຂອງຫັ້ນໄປລັກໄປຫຼົງຄົນເອງ ແລ້ວໄປຫາສິ່ງເຫຼົ່ານັ້ນມາ ໃຫ້ມັນດົນບັນດານວ່າຊັ້ນ ສົມນ້ຳໜ້າ ເສຍເງິນເພີ່ມຂຶ້ນ ເພີ່ມຂຶ້ນ ຈັ່ງຊັ້ນແຫຼ້ວ. ແລ້ວພວກເຈົ້າຕ້ອງຟັງເລື້ອຍໆເດີ ຈັ່ງຊິເຂົ້າໃຈ. ເມື່ອເຂົ້າໃຈແລ້ວກໍເຮັດງ່າຍໆໜຶ່ງ ມາຝຶກເອົາ. ທຸກຄົນໄປນິບພານໃນຊາດນີ້ໄດ້ທັງນັ້ນແຫຼະ. ແລ້ວກໍບໍ່ຕ້ອງໄປກັງວົນທີ່ເຄີຍທຳຜິດທຳອັນໃດທີ່ເປັນມາກ່ອນຢູ່ແລ້ວນັ້ນ. ຫຼາຍຄົນມີແຕ່ວ່າ ໂອ້ຍ ຮັກສາສິນບໍ່ທັນໄດ້. ຮັກສາສິນໄດ້ມັນທຳມະດາຕິ ມັນບໍ່ມີຄວາມໂລບພຸ້ນເດ້ ຮັກສາສິນໄດ້ ຮູ້ຈັກບໍ່ລະ? ຄົນເຮົາຖ້າບໍ່ມີໂລບກໍບໍ່ໄປປຸ້ນໄປຈີ້ໄປຂ້າ ໄປລັກໄປຕົວະຜູ້ໃດເດ້ ແມ່ນບໍ່? ທຳມະດາບໍ? ໂອ້ຍ ຍັງຍາກຢູ່ນັ້ນ. ຍາກກໍມຶງຍາກເຂົ້າໄປຫັ້ນ ມຶງຍາກຕະຫຼອດການພຸ້ນ. ເກີດຕາຍ ຕາຍເກີດ ເກີດຕາຍ ຕາຍເກີດຢູ່ຫັ້ນແຫຼະ ມຶງຍາກຕະຫຼອດໂລດ. ວິທີເຮົາຝຶກໃຫ້ໄປເຮັດເອົາຢູ່ໃນບ້ານໃນເຮືອນເຈົ້າຂອງພຸ້ນກໍໄດ້ ແມ່ນບໍ່ລະ? ແຕ່ກໍເປັນວິທີທີ່ງ່າຍ. ຄົນທີ່ປ່ວຍຢູ່ແລ້ວກໍທຸເລົາເບົາບາງ, ຄົນທີ່ບໍ່ປ່ວຍກໍບໍ່ປ່ວຍເລີຍ. ແລະ ອານິສົງແຫ່ງການຊົງຊານຈະເລີນຊານນີ້ ປົກປ້ອງເຈົ້າຂອງເອງເດ້ ຈາກອຸບັດຕິເຫດ ອຸບັດຕິໄພຕ່າງໆ ແມ້ໂລກໄພທີ່ເປັນເອງ ເຮັດໄປ ນັ້ນແຫຼະ ເຈົ້າຂອງເຮັດເອງເດ້ ຈັ່ງຊິໄດ້ ບໍ່ແມ່ນເພິ່ນເຮັດໃຫ້ ເຫັນບໍ່ລະ? ນັ້ນແຫຼະ ຍັງລະ ມື້ອື່ນກໍຊັກຜ້າສັງສະກຸນແລ້ວ ກະໄປເອົາອາຫານ ກໍມານັ່ງເທດຈັກໜ່ອຍໃຫ້ພອນ. ໄດ້ເງິນແລ້ວໄລ່ໜີເດ້ ເຮົາກໍເລີຍເນາະ. ເອົາອີ່ຫຼີເດ້ ບໍ່ໃຫ້ຢູ່ນຳເດ້ ຈັ່ງຊັ້ນເດ້. ແຫຼະ ຄຳວ່າຜ້າ ເຮົາເນັ້ນຜ້ານະ. ສ່ວນຄົນທີ່ທານເງິນນັ້ນນະ ຢ່າທານທີລະຫຼາຍບາດ 2 ບາດ ຕາມທີ່ຕົວເອງຈະເດືອດຮ້ອນ ເຂົ້າໃຈບໍ່? ຖ້າທານຫຼາຍກໍອ້າງໝູ່. ຖ້າບາງທີກໍເດືອດຮ້ອນ ໂອ້ຍ ອັນນັ້ນກູບໍ່ທັນມີ ບໍ່ທັນມີ ກໍຄິດໄປອີກເນາະ. ໃຫ້ໄລ່ມົນທິນ ໃຫ້ໄລ່ກັງວົນ. ຖ້າມັນໂອນເປັນສະຕາງໄດ້ກໍໂອນມາ. ຜູ້ລະ 2 ສະຕາງ ຊີ້ ໂອນມາໂລດເນາະ. ສຳລັບຜູ້ຢູ່ທາງອື່ນທາງໄກ ມັນກະເຂົ້າໃຈຢູ່ດອກ ທີ່ຟັງເລື້ອຍໆນະ. ພວກເຈົ້າອຸທິດບຸນນີ້ ຂໍຜົນທານບຸນກຸສົນກຳດີທີ່ຂ້າພະເຈົ້າກະທຳມາຕັ້ງແຕ່ອະດີດຕອນຕົ້ນ ຈົນເຖິງປັດຈຸບັນ ນະ ຂະນະນີ້ ຈົ່ງເຖິງແດ່ ໃຫ້ອຸທິດບຸນຢ່າງດຽວ. ພວກເຈົ້າຢ່າໄປຂໍ ຢ່າໄປແລກເດ້ ມັນບໍ່ເຖິງ. ແມ່ນຊິມາຫຼືບໍ່ມາກະຊ່າງ ພວກທີ່ສົ່ງຜ້າມາກ່ອນ ສົ່ງຂອງມາກະຕາມ ໃນມື້ນັ້ນເຂົາເຈົ້າກະຊິເປັນໂຕແທນໂຕກາງອຸທິດໃຫ້ດອກ. ນັ້ນແຫຼະ ທັງປີເຮົາເຮັດ ບໍ່ຮູ້ລະ ເວນກຳອີ່ຫຍັງມາກະຊ່າງ ລ້າງມັນອອກແດ່. ແລ້ວກະພະທີ່ເຮົາສ້າງໄວ້ພຸ້ນຢູ່ໜ້າຖ້ຳພຸ້ນເດີ ນັ້ນກະເປັນການຮຽກວ່າຊຳລະໜີ້ທໍລະນີສົງ ຊຳລະໜີ້ສົງນັ້ນເອງ. ທຸກຄົນມີສ່ວນຮ່ວມເບິດ ໄດ້ຜູ້ລະອົງເບິດ. ເໝືອນກັບວ່າເຮົາອາດຈະເອົາໂດຍບໍ່ໄດ້ຕັ້ງໃຈຫຼືຕັ້ງໃຈ ເໝືອນກັບວ່າສິ້ນປີນີ້ຊຳລະລ້າງອອກເບິດ ໃນໜີ້ສົງ ເຂົ້າໃຈບໍ່ນີ້? ເປັນແກ້ວຂາວແລ້ວ ຈັກວ່າ ແຕ່ຈະເອົາຂີ້ດິນດຳມາໃສ່ໃໝ່ເທົ່ານັ້ນເດ້. ແລ້ວກໍເຮັດໄປອີກ. ງານຕໍ່ໄປກໍຊິ 15 ຄ່ຳເດືອນ 7 ພຸ້ນເດ້. ຢູ່ນີ້ບໍ່ຄ່ອຍມີງານເດ້. ມີແຕ່ນັກພາວະນາເທົ່ານັ້ນເດ້. ເນັ້ນໝູ່ ພິກສຸສົງສາມະເນນເຮົານີ້ເນັ້ນພາວະນາເດ້. ບໍ່ໄດ້ເປັນເນັ້ນວ່າຊິຈັດກະຖິນຜ້າປ່າຄົນນັ້ນຄົນນີ້ ດີຕົວະມັນຍັງເຮັດຢູ່ນີ້. ເຮັດແຄ່ນີ້ ມີແຄ່ນີ້ໜຶ່ງເດ້ ກັບ 15 ຄ່ຳເດືອນ 7 ອັນນັ້ນເປັນການທຳບຸນອຸທິດແດ່ມານດາບິດາໂດຍສະເພາະ. ຈາກບັດນີ້ 15 ຄ່ຳເດືອນ 7 ພວກເຈົ້າກໍຖ້າຟັງໃນນັ້ນເຂົາປະກາດເອົາ. ມານດາບິດາ 7 ຊົ່ວໂຄດ ຈັກວ່າ 7 ຊົ່ວໂຄດ 7 ຊາດ. ບໍ່ແມ່ນວ່າເຮົາຈະເກີດແຕ່ນຳພໍ່ນຳແມ່ຜູ້ດຽວນີ້ເດ້ ເກີດມານຳຫຼາຍແລ້ວ. ບາງທີກໍໄປເກີດເປັນລູກປາຊ່ອນນຳກັນ ໃນຈັກວັນນີ້ ບາງທີກໍໄປເກີດເປັນລູກໝານຳກັນ ລູກເປັດ ລູກໄກ່ ລູກງູ ຂີ້ເຂັບ ແມງງອດ ເຂົ້າໃຈບໍ່ລະ? ຢ່າຄິດວ່າເຈົ້າຂອງບໍ່ໄດ້ເກີດເປັນເດ້. ນັ້ນແຫຼະ ຄົນເຮົາທີ່ເກີດມາທັງເບິດຢູ່ໃນນີ້ ທີ່ບໍ່ເຄີຍເປັນຍາດສາຍໂລຫິດກັນ ບໍ່ມີ ບໍ່ມີຈັກຄົນ. ແມ່ນນິໂກຢູ່ທາງລ່າງພຸ້ນ ດຽວນີ້ກໍຕາມ ເປັນຄືເກົ່າ. ພວກເຈົ້າມັນເກີດມາເທົ່າໃດຫຼາຍລ້ານອະສົງໄຂແລ້ວ ຮູ້ຈັກບໍ່? ແຕ່ວ່າເຮົາບໍ່ຮູ້ ຄວາມໂລບບັງຕາເຮັດໃຫ້ທຳລາຍຕົວເອງ. ທຳລາຍຜູ້ອື່ນກໍຄືທຳລາຍຕົວເອງ ເຂົ້າໃຈບໍ່ລະ? ຊ່ວຍເຫຼືອຜູ້ອື່ນຄືຊ່ວຍເຫຼືອຕົວເອງ ແລະ ການທຳຕົນເປັນທີ່ເພິ່ງຂອງຕົນ ຄືການໄດ້ຊ່ວຍເຫຼືອບຸກຄົນຜູ້ອື່ນ. ຄົນເຮົາຊິຕ່າງຈາກສັດ ເພາະວ່າຄຸນນະທຳເດີ. ນອກນັ້ນເລວກວ່າສັດອີກ. ສັດກໍມາຈາກຄົນ ຄົນກໍມາຈາກສັດ ເຂົ້າໃຈບໍ່ນີ້? ແລ້ວໄດ້ຄິດວ່າເຈົ້າຂອງປະເສີດ ຈັກວ່າລະ? ຄົນທີ່ປະເສີດໄດ້ ຄືບໍ່ມີຄວາມຄິດໃນການທຳລາຍບຽດບຽນໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ, ມັກຊ່ວຍເຫຼືອແບ່ງປັນບຸກຄົນຜູ້ອື່ນ ໂດຍໄມ່ຫວັງສິ່ງໃດຕອບແທນ. ນີ້ຄືຄົນປະເສີດ. ປະເສີດຍິ່ງຂຶ້ນໄປກໍພຸ້ນເລີຍແລ້ວ ໂສດາ ສະກິດາຄາ ອະນາຄາ ຈົນເຖິງອະລະຫັນ. ຖ້າເຖິງທີ່ສຸດອະລະຫັນແລ້ວກໍໝົດຄວາມເປັນຄົນ ຈັກວ່າລະ? ບໍ່ມີແນວເປັນ. ນັ້ນແຫຼະ ຈຶ່ງວ່າເນັ້ນໝູ່ພະພິກສຸທັງຫຼາຍນີ້ ເຮົາຝຶກຫັດປະຕິບັດບໍ່ໄດ້ຫຍັງເດ້. ບໍ່ໄດ້ຫຍັງ ບໍ່ເອົາຫຍັງ ບໍ່ເປັນຫຍັງພ້ອມ. ຮູ້ສຶກໂຕໂດຍລົມຫາຍໃຈບ້າງ ອຸນາໂລມບ້າງ ເຮັດຢູ່ແຄ່ນີ້ ເຮັດໄປຈົນຕາຍ. ມັນຊິເປັນຫຍັງບໍ່ເປັນຫຍັງກໍຊ່າງຂອງມັນ ຢ່າໄປມີຄວາມຫວັງ ຢ່າໄປຕັ້ງຄວາມໝາຍ ເຮັດໄປໂລດ ເຮັດໄປຈົນຕາຍນັ້ນແຫຼະ. ແລ້ວກໍຫຼາຍໆຄົນ ພໍ່ແມ່ປ່ວຍ ຫຼື ຍາດປ່ວຍເດີ ແນະນຳໃຫ້ເຂົາເຈົ້າຟັງທຳນີ້ ເຂົ້າໃຈບໍ່ລະ? ບາງຄົນດີຢູ່ ຟັງແຄ່ເດືອນດຽວນະ ຟັງເດືອນດຽວ ຝຶກຫັດໄດ້ ຟັງໄປຟັງໄປລະ ຮູ້ສຶກຈັບທາງ ຈັບລົມຫາຍໃຈໄດ້ ພາຍໃນເດືອນດຽວນີ້ ຕາຍໃນລົມຫາຍໃຈໄດ້ ເປັນອະນາຄາມີ. ແລ້ວສັງເກດຄົນທີ່ຕາຍແບບນັ້ນເດີ ຕາຍຢູ່ກັບລົມຫາຍໃຈໄດ້ ໜຶ່ງ ຟັງທຳພ້ອມ ຟັງດຳມັນຈັ່ງເຮັດເປັນ ແມ່ນບໍ່ລະ? ສອງ ຝຶກຫັດປະຕິບັດຕາມໄປພ້ອມ ໄດ້ມັ້ງ ບໍ່ໄດ້ມັ້ງ ແຕ່ວ່າຊິຕາຍຈິງໆ ຈິດມັນຊິລວມເຂົ້າສູ່ລົມຫາຍໃຈ ຢູ່ກັບລົມ. ຄົນພວກນີ້ຕາຍແລ້ວ ຮ່າງກາຍຊິບໍ່ແຂງ ບໍ່ແຂງ ກາຍນິ້ມ ເປັນທຳມະດາ ຄືຄົນນອນຫຼັບທຳມະດາ. ແລ້ວສັງເກດຢ່າງໜຶ່ງ ພວກນ້ຳໜອງ ຈັກວ່າບໍ່ໄຫຼອອກຈາກດັງ ບໍ່ໄຫຼອອກຈາກປາກ ຕາ ຫຼື ຫູບໍ່ອອກ ເປັນເໝືອນຄົນນອນຫຼັບທຳມະດາ. ແມ່ນຊິໄວ້ 3 ມື້ 4 ຄືນກໍຊ່າງ ແຂນນີ້ກໍຍັງໄດ້ເໝືອນເດີມ. ຂາໝ່ອງນີ້ອ່ອນເໝືອນຄົນນອນຫຼັບທຳມະດາ ແຕ່ວ່າຕາຍ. ນັ້ນແຫຼະ ແລ້ວກໍຜິວຊິຜ່ອງໃສອອກໄປທາງສີ ທາງອັນຂາວເຫຼືອງ ອົມເຫຼືອງ. ອັນນີ້ ນີ້ແຫຼະ ຈັ່ງວ່າເອົາທຳຫຼວງພໍ່ນີ້ໄປຟັງໂລດ. ຄົນມັນປ່ວຍມັນນອນຕິດຕຽງໄປບໍ່ໄດ້ ມັກບໍ່ມັກກໍຊ່າງ ຍັດຢຽດໃສ່ ເຂົ້າໃຈບໍ່? ເປີດແມ່ງດັງກວ່າເກົ່າພຸ້ນໂລດ. ມັນບໍ່ຢາກຟັງຫຼາຍ ເປີດແລ້ວຍ່າງໜີກໍໄດ້ຕົວະ ຈັ່ງບໍ່ຟັງ ຈັ່ງບໍ່ໄດ້ຍິນສຽງຈົ່ມເນາະ. ເຮັດໄປເຮັດມານະ ໃຈຊິຂາດ ສຸດທ້າຍດີ້ນລົນຫາບຸນຫາບາບ ຮູ້ຈັກບໍ່ນີ້? ສ່ວນມາກຊິໄປຫາບາບ ຫາ ໄປຄຽດຜູ້ນັ້ນມາເບິ່ງກູ ໄປຄິດເຖິງໄອ້ຊັບສົມບັດຕ່າງໆເດ້ ນີ້ເອີ້ນວ່າຫາບາບ. ຄິດພໍ້ບຸນມັນບໍ່ຄິດພໍ້ດອກ ແຕ່ວ່າຖ້າເອົາທຳຍັດຢຽດເຂົ້າໄປ ຍັດຢຽດເຂົ້າໄປ ມັນນັ່ງລົງດອກ. ຫຼືບາງທີເຮົາກໍ ຖ້າຜູ້ທີ່ມີທຶນເດີມຢູ່ແລ້ວ ເອົາ ເຈົ້າຊິຈົ່ມໄປຫາຕາຍຫຍັງ ຈົ່ມໄປແລ້ວກໍຕາຍຄືເກົ່າຕົວະ ໃຜຊິຊ່ອຍເຈົ້າໄດ້? ເຈົ້າຄືບໍ່ພາວະນານັ້ນ ເຈົ້າຄືບໍ່ ຄືປານນັ້ນວ່າເຂົ້າວັດເຂົ້າວາແນວນັ້ນ ກໍອັນໃດໜຶ່ງທີ່ກະຕຸ້ນເຕືອນສະຕິໃຫ້ເກີດຂຶ້ນໄດ້ ຈັກບໍ່ລະ? ແຕ່ວ່າຊຸມື້ນີ້ມັນງ່າຍແລ້ວ ເອົາອັນລຳໂພງນ້ອຍໆກັບອັນອີ່ຫຍັງມາສຽບ ເປີດໂລດ ເປີດຖິ້ມໄວ້ຫັ້ນແຫຼະ ຟັງບໍ່ຟັງກໍຊ່າງ ມັນຊິໄປໃສ ຫູມັນມີໜ້າທີ່ຟັງເນາະ ເຫັນບໍ່ ຕາສິນ? ນັ້ນແຫຼະ ນີ້ກໍຝາກໄວ້ຢ່າງໜຶ່ງ ທຸກຄົນທີ່ວ່າມີຄົນປົງຄົນປ່ວຍ ຫຍັງກໍແລ້ວແຕ່ ແຕ່ພວກເຮົາບໍ່ທັນໄດ້ປ່ວຍນີ້ຕ້ອງເຮັດເອົາ ເຂົ້າໃຈບໍ່ລະ? ມັນກໍຊິນເຂົ້າ ຊິນເຂົ້າເອງດອກ. ເອົາລະ ສະມາທານ ງ່ວງ ຮັບສາລະພາບມາ.